ມື້ນີ້ກະແຮມ 8 ຄ່ຳ ເດືອນ 1 ປາຍໆປີ 2552. ວັນຄືນລ່ວງໄປ ລ່ວງໄປ ສັນແຫ່ງໄວເບິດໄປ ຊີວິດ ຄວາມຊະລາ ໄພຄືຄວາມຊະລາ ພະຍາທິ ເຖົ້າແກ່ຄືບຄານມາຫາສູ່ຄົນ. ການເຄື່ອນໄຫວຮ່າງກາຍເຊື່ອງຊ້າລົງເພາະຄວາມຊະລາ ຄວາມເຖົ້າແກ່ ເລີຍໄປຫັນໄພຄືມັດຈຸລາດ ຈະມາຢື້ແຍ່ງ ຊຸດກະຊາກ ພັດພາກຮ່າງກາຍອັນນີ້ແຕກສະຫຼາຍທຳລາຍດັບ. ພະທຳຄຳສອນພຸດທະເຈົ້າທັງຫຼາຍທັງມວນ ເບື້ອງຕົ້ນ ທ່າມກາງ ແລະ ທີ່ສຸດ ອາດຕະມາໄດ້ນ້ອມນຳມາກ່າວມາເວົ້າສູ່ຟັງ ຕະຫຼອດໄລຍະເວລາທີ່ມາຢູ່ນີ້ ທ່ຽວໄປທ່ຽວມາຢູ່ກໍຕາມ ລວມໄປ 6 ປີ 7 ປີເຂົ້າໄປ ກ່າວເວົ້າສູ່ກັນຟັງ. ພວກເຮົາທັງຫຼາຍໄດ້ຟັງບໍ່ໜ້ອຍ ຖືວ່າໄດ້ຟັງບໍ່ໜ້ອຍ ຢູ່ບ່ອຍໆ ຕະຫຼອດໄລຍະເວລາ ແທບຊິວ່າທຸກ 8 ມື້ 7 ມື້ 8 ມື້ ເປັນປີໆ ຫຼາຍປີ. ພະທຳນັ້ນ ຜູ້ນຳມາກ່າວ ກໍໄດ້ນຳເອົາຄຳສອນພະເຈົ້າມາເວົ້າສູ່ຟັງ ອັນເປັນບຸດທະພົດທີ່ພະອົງໄດ້ເວົ້າໄວ້ ຈຳສືບກັນມາ ເພື່ອໃຫ້ພວກເຮົາໄດ້ຟັງແລ້ວກໍຊິເກີດຂໍ້ຄິດ ຟັງແລ້ວກໍໃຫ້ເກີດ ໃຫ້ເຫັນ ມອງເຫັນໂທດເຫັນໄພຂອງຄວາມເກີດ ຄວາມຊະລາ ພະຍາທິ ແລະ ຄວາມແຕກສະຫຼາຍທຳລາຍດັບໃນທີ່ສຸດ. ເພື່ອໃຫ້ເຮົາບໍ່ໃຫ້ປະໝາດ ເພື່ອຢາກໃຫ້ເຮົານີ້ຫາທາງອອກ. ທີ່ສຸດຂອງຄຳສອນພຸດທະເຈົ້າ ຄັນເວົ້າເຖິງພວກເຮົາເຖົ້າຊະລາມາ ອາຍຸແກ່ມາເຄື່ອນຄ່ອຍມາປານນີ້ ທານເຮົາກໍເຮັດມາມາກມາຍສົມຄວນ. ຄັນນັບເວົ້າເຖິງການໃຫ້ປັດໄຈເປັນທານ ເລີ່ມແຕ່ 5 ບາດ 10 ບາດ 20 ບາດ ພໍ່ແມ່ໃຫຍ່ນີ້ໃຫ້ມາແລ້ວ ດຽວນີ້ບໍ່ໜ້ອຍ ບາງຄົນອາດຈະເປັນແສນເປັນລ້ານ ແຕ່ໃຫ້ເທື່ອໜ້ອຍ ໃຫ້ບໍ່ເຊົາ. ເວົ້າເຖິງການຮັກສາສິນ ກໍຮັກສາກັນນົມນານພໍສົມຄວນເຕີບ ສິນຫ້າທຳມະດາ ສິນແປດ ສິນອຸໂບສົດ ນັບບໍ່ຄ່ອຍ ນັບໄດ້ຫຼາຍເຕີບ. ແຕ່ເວົ້າເຖິງການພາວະນາ ເຮົາກໍພາວະນາມາພໍສົມຄວນ ແຕ່ການພາວະນານັ້ນ ທີ່ຈິງແລ້ວພຸດທະເຈົ້າເພິ່ນໃຫ້ໄປເປັນການພັດທະນາໃຈເຮົາມາກກວ່າ ບໍ່ສັກແຕ່ວ່ານັ່ງຫຼັບຕາ ບໍ່ສັກແຕ່ວ່າເຮັດຊື່ໆ ເພາະຖ້າເຮັດຊື່ໆ ຫຼັບຕາຢູ່ຊື່ໆ ນັ່ງຊື່ໆ ບໍ່ເກີດປັນຍາ ມັນກະຊ້າເວລາຂອງເຮົານຳ. ດີກະໄຄຕົວບໍ່ ໄຄກວ່າບໍ່ເຮັດຊື່ໆ. ເພາະຫຍັງ? ບໍ່ມີຜູ້ໃດຊ່ອຍເຮົາໄດ້ ເມື່ອຮ່າງກາຍນີ້ເຈັບໄຂ້ໄດ້ປ່ວຍ ຫຼື ຕາຍ. ຄູບາອາຈານກໍພຽງແຕ່ເວົ້າໃຫ້ຟັງຊື່ໆ. ພີ່ນ້ອງທັງຫຼາຍ ຍາດທັງຫຼາຍກະພຽງແຕ່ຫ້ອມຂ້າງຫ້ອມແອວໃຫ້ກຳລັງໃຈ. ການທີ່ເຈັບໄຂ້ໄດ້ປ່ວຍຢູ່ໂຮງບານ ໄປໂຮງບານໝໍຊ່ອຍຮັກສາກາຍອັນນີ້ ພີ່ນ້ອງທັງຫຼາຍຊ່ອຍພະຍຸງຮັກສາພະຍາບານໃຫ້. ຈິດໃຈບໍ່ມີຜູ້ໃດຊ່ອຍພະຍຸງຮັກສາ ມີແຕ່ເຮົາເທົ່ານັ້ນ. ເຮົາທີ່ຝຶກໄວ້ດີໆນີ້ລະ ຊິໄປຮັກສາ ຍາມມັນຂ້ອຍມັນງ່ຽງແຫ່ງສັງຂານ ມັນບໍ່ທ່ຽງ. ເລີຍໄປຮອດນັ້ນ ຍາມຊີວິດຈະອັບປາງແຕກສະຫຼາຍ ລຳລາຍດັບ ບັ້ນສຸດທ້າຍຈິງໆນັ້ນ ກໍບໍ່ມີຜູ້ໃດຊ່ອຍດຶງຢື້ແຍ່ງ ອາຈານອົງໃດກໍຊ່ອຍບໍ່ໄດ້ ເງິນເປັນລ້ານໂກດກໍບໍ່ຊ່ອຍດຶງໄວ້ບໍ່ໄດ້ ເພາະມັນຄ່ອຍຊິໄປແລ້ວ. ນັ້ນຄືຈຸດຈົບຂອງທຸກຄົນ. ແຕ່ວ່າເມື່ອໃກ້ ເມື່ອສິ່ງນັ້ນບໍ່ທັນມາຮອດປັດຈຸບັນນີ້ ພະພຸດທະເຈົ້າຂອງເຮົາ ພະອົງກໍຈຶ່ງໄດ້ຝາກເຕືອນຢ້ຳພ່ຳສອນ ເຕືອນຢ້ຳພ່ຳສອນ ຕັ້ງແຕ່ຕົ້ນຈົນຕະຫຼອດຊີວິດບັ້ນສຸດທ້າຍ ພະອົງຈະດັບຂັນປະລິນິບພານ. ເມື່ອຈະດັບຂັນປະລິນິບພານ ນອນຢູ່ໃຕ້ຕົ້ນໄມ້ຫັ້ນ ໃນສວນຂອງມັນລະກະສັດ ໄດ້ເທດໃຫ້ປະລິພາຊົກຄົນສຸດທ້າຍຟັງແລ້ວ ຈວນຈະຊິແຈ້ງໄດ້ອະລຸນ ເລີຍມັດຊິມະຍາມ ປັດຊິມະຍາມເຂົ້າມາ ລຽບຮ້ອຍ ໃກ້ຊິແຈ້ງ ໃຫ້ປະຊຸມສົງ. ເມື່ອໃຫ້ປະຊຸມສົງແລ້ວເຮັດຈັ່ງໃດ? ເພາະຄວາມຫ່ວງຂອງພະພຸດທະເຈົ້າ ຫ່ວງພວກເຮົາ ພີ່ມອງມາຫາພວກເຮົາທັງຫຼາຍ ນັ່ງຈະຄໍຈະແຄຢູ່ນີ້ ປະຊຸມກັນ ຖາມດູກ່ອນພິກສຸທັງຫຼາຍ ພວກເທີທັງຫຼາຍສົງໄສພະທຳວິໄນອັນໃດທີ່ພວກເທີຍັງສົງໄສຢູ່ ໃຫ້ຖາມ. ພິກສຸທັງຫຼາຍເຫຼົ່ານັ້ນລ້ວນເປັນພະອະລິຍະ ເປັນເສຂະບຸກຄົນທັງນັ້ນ ກໍຈຶ່ງບໍ່ໄດ້ມີຜູ້ຖາມປີປາກຄຳໜຶ່ງ ເພາະເຂົ້າໃຈໃນທຳຄຳສອນພະເຈົ້າ ທີ່ເຝົ້າຕິດຕາມພະອົງບໍ່ໄດ້ຂາດ. ພະທຳຄຳສອນພະເຈົ້າບໍ່ມີປິດບັງເປີດເຜີຍ ກໍບໍ່ຖາມ. ພະເຈົ້າຈຶ່ງຖາມດູກ່ອນພິກສຸ ພວກເທີສົງໄສໃນທຳຫຼືວິໄນ ໃຫ້ຖາມ, ບໍ່ຖາມ, ບໍ່ຖາມແລ້ວຈຶ່ງວ່າດູກ່ອນພິກສຸ. ເມື່ອລ່ວງໄປ ສິກຂາບົດຂໍ້ໃດ ອັນສົງທັງຫຼາຍບໍ່ເຫັນສົມຄວນ ເລັກໆນ້ອຍໆບາງຂໍ້ ສົງທັງຫຼາຍຈົ່ງອະນຸໂລມໃນຕາມມະຫາປະເທດ. ສີ່ ພິກສຸທັງຫຼາຍເຫຼົ່ານັ້ນເປັນພະອະລິຍະເຈົ້າ ຈຶ່ງບໍ່ມີເຄື່ອງຂ້ອງສິ່ງນີ້ ແມ້ແຕ່ສິນແລະທຳ. ບັ້ນສຸດທ້າຍ ຄວາມຫ່ວງຂອງພະພຸດທະເຈົ້າ ຫ່ວງພວກເຮົາ. ເພິ່ນບໍ່ຫ່ວງດອກ ພະອະລິຍະເຈົ້າທີ່ຢືນນັ່ງຕໍ່ໜ້າພະອົງ ເພາະເຫຼົ່ານັ້ນຈະໄປສູ່ນິບພານກັນທັງນັ້ນ. ແຕ່ຫ່ວງພວກເຮົານີ້ຝາກມາພີ້ ວ່າດູກ່ອນພິກສຸທັງຫຼາຍ ສັງຂານທັງຫຼາຍບໍ່ທ່ຽງ. ພວກເທີທັງຫຼາຍຈົ່ງຢ່າປະໝາດ, ຈົ່ງຍັງຄວາມບໍ່ປະໝາດ. ວັນຄືນລ່ວງໄປ ລ່ວງໄປ ມັດຈຸລາດຈື່ແຈ້ງໄປ. ໃຫ້ລີບກະທຳຄຸນງາມຄວາມດີ ຢ່າຊິເປັນຜູ້ເດືອດຮ້ອນໃຈໃນພາຍຫຼັງ. ຄຳວ່າເດືອດຮ້ອນໃນໃຈໃນພາຍຫຼັງ ຄືວ່າເຖົ້າມາແລ້ວ ບັດເຖົ້າມາເຈັບໄຂ້ໄດ້ປ່ວຍມາ ຈັ່ງຊິຄິດວ່າ ໂອ້ ນໍ ເຮົາບໍ່ໄດ້ເຮັດໄວ້ແຕ່ກີ້. ຊ້ຳມີເຫື່ອມີແຮງໃຫ້ຟ້າວເຮັດ ເພິ່ນວ່າ. ນີ້ເປັນຄຳສັ່ງສອນເຮົາຄັ້ງສຸດທ້າຍ. ຫຼັງຈາກເວົ້າແລ້ວ ພະອົງກໍບໍ່ເວົ້າອີກເລີຍ. ຫຼັງຈາກນັ້ນກໍຫຼັບຕາເຂົ້າສູ່ ຊານ ປະຖົມມະຊານ ທຸຕິຍະຊານ ຕະຕິຍະຊານ ຈະຕຸດຖະຊານ ໄລ່ໄປ. ແລ້ວຫຼັງຈາກນັ້ນກໍອະນຸໂລມປະຕິໂລມແລ້ວກໍນິບພານ. ນີ້ຄືຄຳເວົ້າພະພຸດທະເຈົ້າຄັ້ງສຸດທ້າຍ ກ່ອນເມື່ອຈະດັບລົມ ກ່ອນສັງຂານໂຕນີ້ຊິມອດໄປ ກ່ອນລົມສັງຂານຊິມອດ. ເພິ່ນຝາກມາໃຫ້ພວກເຮົາ. ບາດຝາກມາໃຫ້ພວກເຮົານີ້ ສະຫຼຸບສັ້ນໆລົງວ່າ ຢ່າປະໝາດ. ໃຫ້ພະຍາຍາມພາກັນຝັກໃຝ່ ຂະຫຍັນໝັ່ນພຽນ. ຄຳວ່າດູກ່ອນພິກສຸທັງຫຼາຍ ບໍ່ແມ່ນແຕ່ພະນັ່ງ ແມ່ອອກຄືກັນ. ພິກສຸແປວ່າຜູ້ເຫັນໄພໃນວັດຕະສົງສານ. ຫົວດຳກໍເປັນພິກສຸໄດ້. ລາງເທື່ອຫົວໂລ້ນກໍບໍ່ທັນເປັນພິກສຸ. ເປັນຫຍັງຈັ່ງວ່າຊັ້ນ? ໃຈບໍ່ທັນເປັນພິກສຸ. ພິກສຸນັ້ນບໍ່ແມ່ນສະເພາະວ່າຫົ່ມເຫຼືອງໃສ່ຂາວ. ທີ່ໃຈນັ້ນ ມອງເຫັນໄພ. ໄພຄືຫຍັງ? ໄພຄືຄວາມແກ່ເຂົ້າມາສູ່, ໄພຄວາມເຈັບໄຂ້ໄດ້ປ່ວຍ. ໂອ້ຍ ເຮົາເຖົ້າສ່ຳນີ້ ລີບຂົນຂວາຍປະພຶດເຮັດເອົາຄຸນງາມຄວາມດີ, ຈັກໜ່ອຍເຮົາຊິໄປບໍ່ໄດ້ນໍ, ມັນຊິປ່ວຍໄຂ້ ຊິບໍ່ໄດ້ເຮັດ. ເພາະຄັນປ່ວຍມາແລ້ວ ຊິໄປນັ່ງພາວະນາເດີນຈົງກົມເຮັດບໍ່ໄດ້. ໄພຄືຄວາມຕາຍຊິມາສູ່, ຈັກໜ່ອຍນີ້ເລີຍເຖົ້າເລີຍປ່ວຍນີ້ມັນຊິຕາຍ. ເມື່ອຄວາມຕາຍຊິມາສູ່ ມັນບໍ່ທັນມາຮອດ. ຂະນະນີ້ຍັງລົມຫາຍໃຈໄປແວບຢູ່, ເອົາຂະນະນີ້ບຳເພັນພາວະນາ ກ່ອນມັນຊິມາຮອດມາເຖິງ. ເມື່ອມາຮອດແລ້ວ ເຮົາກໍຊິບໍ່ພາດຫວັງ, ບໍ່ເສຍໂອກາດ, ບໍ່ໃຫ້ວັນຄືນລ່ວງໄປ ລ່ວງໄປໂດຍການເພີດເພີນສະໜຸກສະໜານຊື່ໆ. ເຮັດງານໃຊ້ຮ່າງກາຍນີ້ໃຫ້ເປັນປະໂຫຍດ, ແລ້ວກໍເອົາຮ່າງກາຍໂຕນີ້ເປັນປະໂຫຍດໃນການເປັນສະໝໍລະພູມໄປລົບກັບກິເລດ, ຝຶກເຈົ້າຂອງ, ຝືນຄວາມຮູ້ສຶກເຈົ້າຂອງ, ເອົາມາບຳເພັນພາວະນາ. ທຳໃດພະພຸດທະເຈົ້າຕັດໄວ້, ຄຳສອນໃດພະພຸດທະເຈົ້າຊີ້ບອກ, ເປັນໄປເພື່ອຄວາມປົດປ່ອຍຄວາມເມົາ, ບັນເທົາຄວາມທຸກອອກຈາກໃຈ, ເປັນໄປເພື່ອຄວາມຈິດໃຈໃຫ້ໝັ້ນຄົງໜັກແໜ້ນ. ທຳນັ້ນແມ້ນຈະລຳບາກ, ເຮົາທັງຫຼາຍກໍຄວນກະທຳ, ເພາະເພິ່ນວ່າ ທຳທີ່ພະອົງກັ່ນກອງໄວ້ດີແລ້ວ, ເພິ່ນວາງໄວ້ເຮົາເດີນຕາມ. ຈຶ່ງໄດ້ເວົ້າວ່າ ບຸກຄົນໃດເດີນຕາມທາງເສັ້ນນີ້ ຈະບໍ່ເຄື່ອນຄາດໄປສູ່ນະລົກ. ທາງສາຍເອກ ມັກມີອົງແປດ, ເອີ້ນຊື່ໜຶ່ງວ່າພົມມະຍານ. ນັ້ນຄືທາງໄປສູ່ຄວາມຫຼຸດພົ້ນ. ເຮົາສວດປາວໆ ເທດໃຫ້ຟັງຄູ່ດູຂະໜາດ, ແຕ່ວ່າມັນຊິເຂົ້າໄປຢູ່ໃນໃຈເຮົາຈັກໜ້ອຍບໍ່ເທົ່ານັ້ນ. ເປັນໂຍມກໍຕາມ, ເປັນພະກໍຊ່າງ, ຖ້າຍັງບໍ່ທັນມີພື້ນຖານ, ບໍ່ທັນມີເຄື່ອງຢູ່ຂອງຈິດ, ເຮົາຍັງຊິໄປນະລົກໄດ້ຢູ່. ເປັນພະນີ້ຊິຢູ່ໃນສາສະໜາໄດ້ ກໍຕ້ອງມີເຄື່ອງຢູ່. ເຄື່ອງຢູ່ຂອງພະພາຍນອກກໍຄືຂໍ້ວັດປະຕິບັດ, ທຳວັດສວດມົນພາວະນາ, ນີ້ເຄື່ອງຢູ່. ກາງເວັນມາເຮັດງານເມື່ອຍເໜື່ອຍໜ່າຍມາ ຢູ່ວ່າງໆ, ຄ່ຳໆມາກໍມາເດີນຈົງກົມບັ້ງຈັກ 10 ນາທີ 20 ນາທີ, ນັ່ງພາວະນາຈັກ 10 20 ນາທີ, ສວດມົນໄຫວ້ພະ, ກິນເວລາໄປຊົ່ວໂມງໜຶ່ງ 2 ຊົ່ວໂມງ. ນອກນັ້ນເປັນເວລາປ່ອຍກິເລດ, ເອົາກິເລດມາຂັນໄວ້ຈັກ 2 ຊົ່ວໂມງ, ໃຫ້ມັນດີ້ນ ມັນຂຸດ ມັນເຄຍຢູ່ນີ້. ຍາມມື້ເຊົ້າຕື່ນຂຶ້ນມາ ເອົາຮ່າງກາຍໂຕນີ້ມາຕໍ່ສູ້ກັບຄວາມເໜັບໜາວ, ຄວາມກຽດຄ້ານ, ມັນຄືທວນກະແສ. ເຮັດນຳພະພຸດທະເຈົ້າເພິ່ນວ່າ ປາລົບຄວາມພຽນ. ນີ້ຄືເຄື່ອງຢູ່ພາຍນອກຂອງພະສົງ. ຖ້າບໍ່ມີເຄື່ອງຢູ່ໂຕນີ້, ຄັນເຮົາເອົາເຄື່ອງຢູ່ວັດຖຸພາຍນອກ, ຈະມົວແຕ່ດູໂທລະທັດນອນເບິ່ງ, ນັ້ນກໍເຄື່ອງຢູ່ໂລກເຂົາສ້າງຂຶ້ນມາ. ແຕ່ວ່າຈິງຢູ່, ຢູ່ນີ້ກໍບໍ່ໄດ້ປະຕິເສດວ່າບໍ່ໃຫ້ເບິ່ງເລີຍ, ໃຫ້ເບິ່ງຢູ່, ແຕ່ວ່າໃຫ້ມີຂອບເຂດ. ຖ້າເຮົານອນເບິ່ງ, ເຄື່ອງຢູ່ໂຕນີ້ມັນບໍ່ແນ່ນອນ. ເກີດມື້ໃດມື້ໜຶ່ງເບື່ອຂຶ້ນມາ, ເບິ່ງໄປເບິ່ງມາມັນເບື່ອເປັນ, ມັນເບື່ອເປັນ. ຖ້າເບື່ອຂຶ້ນມາມື້ໃດ ໃຈຂ້ອຍເຂມື້ນັ້ນ, ຊິໄປໃສບາດ? ຊິກັບຄືນໄປຫາຂໍ້ວັດປະຕິບັດ ເອົາໄປບໍ່ໄດ້. ເພາະເໝືອນກັບລົງສີທີ່ຕ່ຳແລ້ວ, ບັດວັນຄືນລ່ວງໄປ ອາຍຸເຖົ້າ ຊິຂຶ້ນພູ ຫຼຽວເຫັນມັນສູງແຮງ. ຄັນບໍ່ຂຶ້ນຕັ້ງແຕ່ຍັງນ້ອຍຫັ້ນນະ. ການປະຕິບັດພາວະນານີ້ຍັງມີກຳລັງຢູ່. ຖ້າເຮົາລໍມື້ນັ້ນມື້ນີ້ວັນຄືນໄປ, ຈັກໜ່ອຍໃຈເຮົາກໍຫຍັບອອກຈາກສິນຈາກທຳ ຫຍັບອອກ ຫຍັບອອກ ຈັກໜ່ອຍເຮັດບໍ່ໄດ້ເລີຍ. ແລ້ວກໍຄ້ານທຳວັດ ເລີ່ມຈາກຄ້ານທຳວັດເຊົ້າ ມັນຊິເລີ່ມຈາກຫັ້ນ ມື້ອື່ນກ່ອນ ມື້ຮືກ່ອນ. ຫຼັງຈາກນັ້ນກະມັນຊິມາເລີ່ມຄ້ານທຳວັດເຢັນ ທຳພໍແຕ່ແລ້ວ ພ້າວໆໄວໆ ພ້າວວ່າພວດໆ ບໍ່ໄດ້ເອົາທຳນອງຈັງຫວະ ບໍ່ໄດ້ເອົາຄວາມໃຫ້ໃຈ ເຮັດໃຫ້ໃຈເຈົ້າຂອງນິ່ງສະຫງົບໃນການທຳວັດ. ທຳວັດນີ້ເອົາປະໂຫຍດໂດຍການທຳໃຫ້ຈິດສະຫງົບໄດ້ ຄືນ້ອມໃຈໄປສາທະຍາຍ ທຳໃຈໃຫ້ສະຫງົບນິ່ງໆ ບໍ່ໃຫ້ຄິດໄປທາງອື່ນ. ມັນເປັນສະມາທິຢູ່ໃນການສາທະຍາຍທຳ ມັນມີປະໂຫຍດ. ເອົາກິເລດມາຂັນໄວ້ ຜູກໃສ່ເຊືອກໄວ້ ຜູກໃສ່ນຳຂໍ້ວັດປະຕິບັດ. ເພິ່ນວ່າ ຖ້າເຮັດຢູ່ບ່ອຍໆ ມັນຊິເກີດເປັນອຸປະນິໄສຕິດ. ຖ້າຕິດແລ້ວບໍ່ຄືໝູ່ບາດ ຄັນບໍ່ໄປ ຄັນບໍ່ເຮັດແລ້ວມັນກະຂາດໄປ. ອາດຈະບໍ່ເຮັດຢູ່ ໄດ້ຢູ່ປະມານສອງສາມມື້ ອາທິດໜຶ່ງ. ຄັນເລີຍນັ້ນໄປກະຢູ່ບໍ່ໄດ້ອີກລະບາດ ບໍ່ເປັນຕາຢູ່ ມັນຂາດໄປ. ສ່ຳກັນກັບຕິດຜົງຊູລົດ. ຄັນຕຳບັກແຕງບັກຫຸ່ງບໍ່ໃສ່ຜົງຊູລົດແລ້ວມັນ ໂອ້ຍ ມັນບໍ່ແຊບປານໃດ ມັນບໍ່ນົວ. ມັນຕິດຄືກັນເດ້. ພະພຸດທະເຈົ້າວ່າ ເສບສິ່ງໃດຕິດສິ່ງນັ້ນ. ເພິ່ນເອີ້ນວ່າເສບ. ຄຳວ່າເສບ ເສບນີ້ ເມື່ອເສບສິນຊິຕິດສິນ ເສບສະມາທິຢ່າງໃດຊິຕິດຢ່າງນັ້ນ. ໃຫ້ໄປເສບບ່ອຍໆ. ທີ່ເວົ້ານີ້ກໍເພາະວ່າພວກເຮົານີ້ຟັງເທດມາຫຼາຍແລ້ວ ເອົາແຕ່ຄວາມມ່ວນຊື່ໆ ແລ້ວບາງທີພາສາຕົບມືໃສ່ສວດໆ ເຖົ້າແກ່ຊະລາມາ ຈັກໜ່ອຍຍ່າງມາບໍ່ຮອດວັດ ຊິເອົາແຕ່ຄວາມມ່ວນສະໜຸກສະໜານ ບໍ່ໄດ້ ເວລາມັນບໍ່ຖ້າ ມັນເຖົ້າແຮງໄປເລື້ອຍ ຈັກໜ່ອຍມັນຊິມາບໍ່ໄດ້ ຈັກໜ່ອຍບໍ່ແມ່ນມາບໍ່ໄດ້ ເກີດບໍ່ມີຄູບາອາຈານຂຶ້ນມາ ມັນກະເບິດເທົ່ານັ້ນ ບາດນີ້ ບໍ່ແນ່ນອນໄດ໋ນີ້ ມີແຕ່ພະໜຸ່ມນ້ອຍ ຈັກໜ່ອຍມື້ໃດມື້ໜຶ່ງຜູ້ສາວມາຢ້ຳມາຍສອງເທື່ອເທົ່ານັ້ນ. ຄັນຝຶກເຈົ້າຂອງບໍ່ດີ ໜຸ່ມນ້ອຍນີ້ ດຽວນີ້ບໍ່ທັນເປັນດອກ ມັນບໍ່ທັນມີອີຖືກໃຈມາໃກ້ນຳໝູ່ນີ້. ຄັນມື້ໃດມື້ໜຶ່ງນັ້ນ ມັນບໍ່ທັນເກີດບໍ່ຈັກ ເກີດມີບຸບເພຂຶ້ນມານີ້ ຍ່າງກາຍທີດຽວເທົ່ານັ້ນ ຫົວໃຈຂາດຕຸບເຫ່ຍ ເຮັດຈັ່ງໃດບາດເກີດບໍ່ມີພະ ບໍ່ມາແລ້ວຂ້ານ້ອຍ ກະແມ່ນ ບາດນີ້ເຮົາກະພາດໂອກາດໄປອີກ. ຄັນຢູ່ເຮືອນເຮົາກະເຮັດບໍ່ໄດ້ ຍາກລູກຍາກຫຼານ ແຕ່ວ່າເຮົາຊິຊ້າຢູ່ບໍ່ໄດ້ ຊ້າມີເວລາ ພະຍາຍາມພາວະນາ. ພາວະນາບໍ່ແມ່ນສັກແຕ່ວ່ານັ່ງເບິດຄືນຊື່ໆ ສາທຸ ເຮັດໄດ້ ຖືວ່າມີຄວາມພຽນ. ພາວະນານີ້ສະຫຼຸບລົງມາ ທີ່ວ່າພາລຸກດຶກຕື່ນເຊົ້າ ວ່າເຮັດນັ້ນ ນັ້ນເປັນການຝຶກກາຍ ຝຶກໃຈເຈົ້າຂອງໃຫ້ມັນເຂັ້ມແຂງ. ເມື່ອເຂົ້າໄປສູ່ນຳໝູ່ນຳພວກຄະນະ ເຮົາຊິບໍ່ເກີ້ເຂີນ. ຜູ້ໃດເຄີຍຕື່ນດຶກລຸກເຊົ້ານີ້ ໄປສູ່ໝູ່ຄະນະ ແມ້ແຕ່ພະສົງເຈົ້າກໍບໍ່ເກີ້ເຂີນ. ເຄີຍນັ່ງດົນໆນີ້ ໄປນັ່ງນຳໝູ່ກໍບໍ່ເກີ້ເຂີນ. ແຕ່ຄັນບໍ່ເຄີຍຕື່ນດຶກລຸກເຊົ້າ ໄປສູ່ໃນທີ່ໝູ່ນະ ໂອ້ຍ ຈະແມ່ນທໍລະມານແຮງ. ຄັນບໍ່ເຄີຍນັ່ງດົນໆ ໄປນັ່ງນຳໝູ່ຕີງໍແງກ ງໍແງກ. ຄັນໄປເຈີໝ່ອງໝູ່ຄູບາອາຈານ ຜູ້ເພິ່ນຝຶກດີໆ ເຂົາຝຶກດີ ເຂົານັ່ງບໍ່ຕິງ ໂຕລະເຮັດງໍແງກ ງໍແງກຢູ່ ມັນກະເກີ້ເຂີນຄືກັນ. ນັ້ນຄືການຝຶກ. ຝຶກພວກນີ້ຄືຝຶກໃຫ້ກາຍເຮົາໄດ້ໂຕໄດ້ພ້ອມພໍຊິໃຊ້ງານ ເຂົ້າສູ່ສະໜາມລົບໃດກະບໍ່ໄດ້ເກີ້ເຂີນ. ບາດນີ້ຝຶກໂຕນີ້ໄດ້ແລ້ວ ບາດມາຝຶກໃຈຫຼາຍໆ. ຝຶກໃຈເຮົານີ້ ເຮັດຈັ່ງໃດໃຈເຮົານີ້ຊິປ່ອຍຊິວາງ ວາງສຳພາລະ. ວາງຄວາມຮັກ ຄວາມຊັງ ຄວາມໂລບ ຄວາມຫຼົງ ວາງລົງ ບໍ່ໃຫ້ມັນຍຶດແຮງ. ດຽວນີ້ມັນມີກັນທຸກຄົນ ບໍ່ແມ່ນວ່າບໍ່ມີ ມີໝົດໃນໃຈທຸກຄົນ. ແຕ່ວ່າເຮັດຈັ່ງໃດມັນຊິວາງລົງ ໃຫ້ມັນໜ້ອຍລົງ ໜ້ອຍລົງເລື້ອຍ ໜ້ອຍລົງເລື້ອຍ. ວາງສຳພາລະ ຖ້າຜູ້ໃດວາງໄດ້ກໍປ່ອຍ ວາງໄດ້ແຮງ ເຫັນງ່າຍໆ ກໍໄປວັດໄດ້ຫຼາຍ. ສົມມຸດຄືພະສົງເຈົ້າ ຜູ້ໃດວາງໄດ້ກໍແມ່ນບໍ່ເອົາເມຍນຳເຂົາງ່າຍ. ຄັນມື້ໃດຈັບຂຶ້ນມາກໍຊິໄປເອົາເມຍຄືເກົ່າ. ຄັນຜູ້ໃດວາງໄດ້ເລີຍກໍຄືບໍ່ໄດ້ເມຍແລ້ວ ເພາະມັນວາງ. ຄັນບໍ່ທັນວາງຢູ່ ມັນຍັງຄິດອ່ອນຕອນຢູ່ໃນໃຈ ມັນບໍ່ທັນຮອດມື້ມັນຊື່ໆ. ຖ້າຮອດມື້ມັນ ມັນຊິເປັນໄປ. ຄວາມໂກດມັນບໍ່ທັນຮອດຍາມມັນໂກດຊື່ໆ ບໍ່ທັນມີຜູ້ຍົວະໃຫ້ໂກດ ມັນກໍບໍ່ທັນຈະຮ້າຍກໍມີ. ຄວາມໂລບນີ້ມັນບໍ່ທັນເຫັນສິ່ງທີ່ເຈົ້າຂອງຢາກໄດ້. ຄັນຄິດເຫັນຂອງ ເຫັນຄົນອື່ນ ເມື່ອຄິດຢາກໄດ້ແລ້ວ ມັນກໍເກີດຄວາມເພັ່ງເລັງ ຢາກໄດ້ກໍເກີດຄວາມໂລບຂຶ້ນ ມັນບໍ່ທັນຖືກໃຈ ກໍຢ່າໄປເວົ້າວ່າມັນບໍ່ມີ. ມັນບໍ່ທັນສະແດງອາການອອກມາໃຫ້ເຫັນ. ການທີ່ຝຶກໃຈເຈົ້າຂອງນີ້ ເວົ້າສະຫຼຸບຍອດ ນັ່ງຫຼາຍກໍດີ ນັ່ງໜ້ອຍກໍຕາມ ບໍ່ນັ່ງມາກມາຍ ບໍ່ນັ່ງຂັດຕະໝາດຫຼັບຕາກໍຕາມ ແຕ່ສຳຄັນທີ່ໃຫ້ມີສະຕິ ມີສຳປະຊັນຍະ ຮູ້ເທົ່າທັນໃຈເຈົ້າຂອງຫຼາຍໆ ທຳໃຈເຈົ້າຂອງໃຫ້ວ່າງໄດ້. ວິທີພາວະນາ ຄູບາອາຈານເພິ່ນສອນ ບາງອົງ ເອົາງ່າຍໆ ສຳລັບຄົນບໍ່ມີເວລາຫຼາຍ ເວົ້າເພື່ອຄົນຫຼາຍຄົນ ເວົ້າເພື່ອຄົນຂີ້ຄ້ານ ເອົາຈັ່ງຊີ້ ແຕ່ຍັງມີພໍມີສັດທາຢູ່ແຮ່ງຂີ້ຄ້ານ ໃຫ້ເຮັດໄດ້ຄູ່ມື້ ສະຫຼຸບລົງ ເຮັດກ່ອນຊິນອນ ເຮັດກ່ອນມັນຈະຕື່ນໄປທຳງານ. ກ່ອນຊິນອນນີ້ ເຮົາສຳລວມ ບໍ່ແມ່ນສົມມຸດຄືວ່າທຳວັດແລ້ວນີ້ ຄືຄູບາທຳວັດແລ້ວໄປຮອດຕີລັງກາ ສູບຢານອນຫຼັບຄາ ຄືວ່າ ມັນກໍເລີຍບໍ່ເກີດປະໂຫຍດ. ລາງເທື່ອຢູ່ນຳຄູບາອາຈານຈັກເທົ່າໃດເດືອນເປັນປີ ໃຈເຈົ້າຂອງກໍຄືເກົ່າ ບໍ່ປ່ຽນ. ເພາະຫຍັງ? ເພາະທຳມະມັນບໍ່ໄດ້ຊຶມເຂົ້າໃຈ. ໃຈເຮົາມີແຕ່ໝົກໝຸ່ນ ບໍ່ເຄີຍວ່າງ. ເຮັດໃຈໃຫ້ວ່າງຈັ່ງໃດ? ຍາມຊິນອນ ຍາມຊິນອນນັ້ນໃຫ້ວາງພາລະ ຫັດວາງ ຈັກຊົ່ວອຶດໃຈ ນັບລົມຫາຍໃຈເຈົ້າຂອງເບິ່ງ ລອງນັບລົມຫາຍໃຈຈັກ 10 ເທື່ອ. ນີ້ເວົ້າເຖິງຜູ້ຂີ້ຄ້ານ. ນັ່ງຊື່ໆບໍ່ຕີງ ກາບຫົວບ່ອນນອນຈັກບາດ ນັ່ງຊື່ໆບໍ່ຕີງ ນັ່ງບໍ່ຂັດສະໝາດພັບພຽບກໍໄດ້ ນັ່ງຫຼັບຕາ ຫາຍໃຈເຂົ້າຍາວໆເລິກໆ ວ່າງ ເຮັດໃຈໃຫ້ວ່າງໆ ບໍ່ຄິດຫຍັງ ຫາຍໃຈເຂົ້າເລິກໆ ອັດເຂົ້າແໜ້ນ ຫາຍໃຈອອກເລິກໆ ຈັກ 10 ຖ້ຽວ ກໍພໍນອນ. ພະຍາຍາມປະຄອງໃຈຢ່າງດຽວ ໂຕນີ້ຄືປະຄອງໃຈ. ມັນມີຢູ່ໃຈເຮົາ ເວລາມັນວ່າງ ມັນບໍ່ມີເດ້. ຄັນບໍ່ມີເພິ່ນຊິເວົ້າວ່າເຮັດຫຍັງໄວ້ ພະພຸດທະເຈົ້າ. ມັນມີເວລາຈິດເຮົາວ່າງ ແຕ່ວ່າເຮົາບໍ່ໄດ້ເບິ່ງ ເຮົາບໍ່ໄດ້ສັງເກດ ເຮົາປ່ອຍໄປຊື່ໆ. ຈິດຊິວ່າງ ຄືວ່າກາງວຽງກາງເວັນນີ້ເຮົາເຮັດງານ ມັນເຂົ້າໄປໃນຕາ ໃນຫູ ໃນດັງ ໃນຈະມູກ ລີ້ນ. ບັດນີ້ ບັດຊິພັກຜ່ອນ ເພິ່ນເອີ້ນວ່າສຳລວມໃຈ ສຳລວມໃຈໄວ້ ປ່ອຍວາງສຳພາລະ ເພື່ອຊິໄປໃຫ້ກາຍນີ້ພັກຜ່ອນ ໃຫ້ຈິດນີ້ພັກຜ່ອນ ໃຫ້ສະຫງົບ ນອນດ້ວຍຄວາມສະຫງົບ ບໍ່ກະເສືອກກະສົນ ດີ້ນລົນວຸ່ນວາຍ ກັນໄຫຼຕາຍ ຊິບໍ່ໄຫຼຕາຍ ບໍ່ນອນຫົວໃຈລົ້ມເຫຼວ ບໍ່ເປັນ. ຫົວໃຈລົ້ມເຫຼວເກີດຈາກຄົນເຮົານອນມີຄວາມພະວັກພະວົງ ແລ້ວຫົວໃຈເຕັ້ນສະເດີດ ຫົວໃຈເຕັ້ນແຮງກະ ມັນກໍທຳໃຫ້ຮ່າງກາຍຮັບບໍ່ໄດ້ ກ່ຽວກັບຈິດຂອງຄົນນັ້ນເອງ. ແຕ່ໂຕນີ້ຄືສຳລວມປ່ອຍວາງ, ຄຳວ່າປ່ອຍວາງນີ້ບໍ່ໄດ້ເຮັດດົນ ຄືກັນກັບເຮົາພາວະນາຢູ່, ຜູ້ໃດສັງເກດເຈົ້າຂອງ ຖ້າພາວະນາໃໝ່ໆ ແມ່ໃຫຍ່ເຮົາ ຄູບາກໍຕາມ ນັ່ງລົງໃໝ່ໆນີ້ ຫາຍໃຈເຂົ້າໃໝ່ໆນີ້ ສີ່ຫ້າເທື່ອນີ້ ມັນຊິບໍ່ຄິດໄປໃສ. ຄັນເລີຍນັ້ນໄປ ມັນຄິດບາດນີ້ ມັນຊິເລີ່ມຄິດ. ຄັນວ່າບາງຄົນມີຄວາມຄິດຫຼາຍ ຄິດໄປ. ຖ້າຄົນບໍ່ມີຄວາມຄິດ ເລີຍນັ້ນໄປກໍງ່ວງ. ຄັນຄົນເມື່ອຍເພຍເຮັດງານມາຫຼາຍ ບໍ່ໄດ້ພັກຜ່ອນ ເລີຍນັ້ນໄປມັນກໍນັ່ງຫຼັບຕອດເຫງົາ. ມັນເປັນຈັ່ງຊັ້ນ. ເຄີຍສັງເກດເຈົ້າຂອງບໍ່ ຜູ້ນັ່ງ? ບໍ່ເຄີຍ. ເຮົາບໍ່ເຄີຍ ເຮົາກໍເລີຍບໍ່ຮູ້ເທັກນິກ. ນັ່ງໃໝ່ໆ ມັນເປັນຢູ່ ມາສະຫງົບຢູ່ແປັບໜຶ່ງ ມັນກໍໄປຕາມອາລົມອັນໃໝ່ຊື່ໆນີ້. ມັນບໍ່ສະຫງົບໃດ. ມັນມີຢູ່ ແຕ່ວ່າບາດນີ້ ຜູ້ສະຫຼາດ ໃຊ້ປັນຍາສະຫຼາດ ບໍ່ແມ່ນສັກແຕ່ວ່າຂົ່ມນັ່ງຢ່າງດຽວ. ເອົາເວລານ້ອຍໆນັ້ນລະ ເອົາສ່ຽວດຽວຂອງເວລາວ່າງໆນິດດຽວ ອາດຈະບໍ່ເຖິງ 10 ນາທີ 4-5 ນາທີ ຫາຍໃຈເຂົ້າເລິກໆ ເບົາໆ ຫາຍໃຈອອກເບົາໆ ປ່ອຍວາງ ບໍ່ຄິດຫຍັງ ເຮັດໃຈໃຫ້ວ່າງໆ ອາດຈະບໍ່ຫຼັບຕາກໍໄດ້ ປະນົມມືຢູ່ກໍຊ່າງ ຄາວດຽວ ບໍ່ໃຫ້ມັນຄິດໄປເລື່ອງອື່ນ. ຖ້າມັນຊິຄິດກໍເຊົາ ຢຸດ ພໍ ພັກຜ່ອນ. ອັນນີ້ເວົ້າເຖິງເວົ້າຂີ້ຄ້ານນີ້ ອັນນີ້ຄືວ່າເຮົາຄ້ານເວີຍ ຫຼືຄັນຄ້ານແຮງ ຂີ້ຄ້ານນັ່ງກໍໄປນອນ. ເວລານອນກໍທຳເອົາ ຫາຍໃຈເຂົ້າ ນອນ ນອນບໍ່ຕີງ ນອນນິ່ງໆ ນອນໃນທ່າໃດກໍຕາມ ຫາຍໃຈເລິກໆ ເບົາໆ ປະຄອງລົມຫາຍໃຈດີໆ ທຳໃຈໃຫ້ວ່າງໆ ມີຄວາມຮູ້ສຶກໄວ້ສະເພາະໜ້າຜາກ ຈັກ 10 ເທື່ອ. ໂຕນີ້ມັນຊິຫຼັບພ້ອມເລີຍ ເມື່ອສະຫງົບປັບກໍຄືຫຼັບທັນທີ. ບາດນີ້ ຕໍ່ໄປຍາມມື້ເຊົ້າ ຍາມມື້ເຊົ້ານີ້ ຄົນເຮົາຕື່ນຂຶ້ນມາປັບ ມັນຊິບໍ່ຄິດຫຍັງໃໝ່ໆ. ຫົວເມຍທີແລກຈິງໆ ຊິບໍ່ຄິດຫຍັງ ປຶບຂຶ້ນມາ ຄາວດຽວມັນຈັ່ງຄິດ. ຖ້າຜູ້ໃດພາວະນາຊິສັງເກດອອກ ສັງເກດຮູ້ ຄັບແປັບຄາວດຽວມັນຈັ່ງຊິຄິດ ອາລົມໃດຄິດໄວ້ຄ້າງໆ ມັນກໍຊິຄິດຕໍ່ປັບຂຶ້ນມາ. ຄັນສູບຢານອນຖິ້ມແລ້ວກໍມານອນ ຄິດຂຶ້ນມາປັບກໍຊາວຫາຢາສູບມາຕໍ່. ຖ້າຄົນບໍ່ສູບຢາກໍບໍ່ມີ. ຄັນຄ້ຽວໝາກຄືແມ່ໃຫຍ່ກໍຄອກແຄກຫາຕຳໝາກ ອັນດັບແລກຕຳໝາກອົມສາກ່ອນຈັ່ງໄປຈັກບາດ. ອັນດັບແລກຕໍ່ຢາສູບສາກ່ອນຈັ່ງຍ່າງໄປຈັກບາດ. ນີ້ບາງທີມັນຕິດ ເຫັນບໍ່? ເຮົາສັງເກດວ່ານີ້ຄືການເຮົາຝຶກເອົາ. ເຮົາຊິຝຶກສະມາທິໃຫ້ຕິດ ເຮົາກໍຫັດເຮັດຄືກັນກັບແນວນີ້ເບິ່ງ. ເອົາສິ່ງນັ້ນມາເປັນຄູ ແຕ່ວ່າເອົາມາໂດຍການມາພັດທະນາ. ຫົວເມຍປຶບຂຶ້ນນີ້ ຄັນເຮົາລຸກໄດ້ ລຸກຂຶ້ນມານັ່ງ ບໍ່ຕ້ອງຫຼັບຕາ ຫາຍໃຈເລິກໆ ເຮັດຄືເກົ່າ ຫາຍໃຈເລິກໆ ຈັກ 10 ຖ້ຽວ. ແລ້ວກໍອອກໄປທຳງານ ອອກໄປຈາກທີ່ ອອກໄປຈາກມຸ້ງຈາກໝອນ ໄປໜຶ້ງເຂົ້າເປົ່າໄຟ. ມັນບໍ່ມີວ່າບໍ່ມີເວລາເດ້. ໂຕນີ້ເຮັດໄດ້ ບໍ່ຕ້ອງມາວັດ ເຮັດໄດ້ຢູ່ເຮືອນ. ເປັນຫຍັງຈັ່ງເວົ້າໄວ້ເພື່ອຈັ່ງຊີ້? ເວົ້າໄວ້ເພື່ອແມ່ໃຫຍ່ເຖົ້າແກ່ມາບໍ່ໄດ້ ມື້ໃດມາບໍ່ໄດ້ ຄວາມຊະລາຊິດື້ແຈ້ງ. ລາງເທື່ອຢາກມາເກີດພະສົງເຂົາເຈົ້າ ຄູບາບໍ່ໄດ້ຢູ່ວັດນຳ ເກີດເພິ່ນໄປທາງອື່ນ ເຮົາກໍຊິເສີຍໄປຊື່ໆ ກໍເສຍໂອກາດ ຊິຖ້າຕັ້ງແຕ່ໃຫ້ອຸ້ມ ເຖົ້າ ໃຫຍ່ພໍແຮງຈົນເຖົ້າ ຍັງຊິໃຫ້ອຸ້ມຢູ່ ຍັງຊິໃຫ້ຈູງຍ່າງ ວ່າຊັ້ນນະ. ຝຶກກັນມາຈັກເທົ່າໃດປີ ສອນບອກໃຫ້ເຮັດຈັກເທົ່າໃດປີ ເຮົາຄວນຈະເດີນເອງໄດ້ແລ້ວ ຄວນເຮັດເອງໄດ້ແລ້ວ. ພຽງແຕ່ມີຄູບາອາຈານພະສົງເປັນກັນລະຍານະມິດ ເມື່ອເພິ່ນບໍ່ມີ ເພິ່ນບໍ່ຢູ່ ເຮົາເຮັດເອົາຢູ່ເຮືອນ. ໃນບາງຢ່າງ ບໍ່ໃຫ້ລູກໃຫ້ຫຼານຮູ້ຈັກ, ຢ່າໄປນັ່ງກາງເຮືອນໃຫ້ເຂົາເຫັນ. ບັດຍາມຊິນອນນັ້ນ ຢູ່ໃນມຸ້ງໃນໝອນ ໃຊ້ເວລາແຄ່ແປັບດຽວ, ບໍ່ຕ້ອງໄປນັ່ງໃຫ້ຜູ້ໃດຮູ້ຈັກເຫັນວ່າເຮັດ, ບໍ່ນັ່ງເລີຍ, ໄປຮອດນອນເຮັດເອົາ. ຄັນເຮັດຈັ່ງຊີ້ຢູ່ຄູ່ມື້ຄູ່ມື້ນີ້ ຜ່ານໄປບໍ່ກີ່ມື້ ເຮົາຊິເຫັນຄວາມແຕກຕ່າງຂອງໃຈເຈົ້າຂອງ. ນອນກໍຊິນອນບໍ່ຝັນ. ນີ້ຄືຄວາມແຕກຕ່າງເດ້, ນອນບໍ່ຝັນບໍ່ສະເດີດ ເພາະຈິດເຮົາວ່າງ ປ່ອຍວາງ. ບັດເວລາຕື່ນຂຶ້ນມາກາງເວັນຊິໄປທຳການທຳງານ, ເຮົາກໍຊິມີເຫັນຄວາມເອີບອາບ, ຈິດເຮົາຊິກະປີ້ກະເປົາ, ກາຍເຮົາກໍຊິຄ່ອງແຄ້ວວ່ອງໄວ, ສະໝອງຊິສັ່ງງານບໍ່ເລັວເກີນໄປ, ບໍ່ຊ້າເກີນໄປ. ມັນຊິມີສະຕິຮູ້ຢູ່ຕະຫຼອດ, ມັນຊິເປັນເອງ. ໂຕນີ້ຝຶກສະມາທິອ່ອນໆຂອງສະຕິ, ຝຶກໄປເລື້ອຍໆ ເລື້ອຍໆ ໃຫ້ເຮັດຄູ່ມື້. ເວົ້ານີ້ມັນວ່າເຮັດມື້ແລງ 5 ເດືອນເຮັດອີກເທື່ອໜຶ່ງ ມັນກໍ ໂອ້ຍ ໄກ. ໂຕນີ້ເວົ້າເຮັດຄູ່ມື້. ມີເຄື່ອງຝາກ, ຝາກຄູບາອາຈານ, ຝາກພະເນນ, ຝາກແມ່ໃຫຍ່ພີ່ນ້ອງ. ລອງຈຳໄປເຮັດເບິ່ງ. ຄູບາອາຈານເພິ່ນພາເຮັດ. ການຝຶກໃຊ້ເວລາແຄ່ແປັບດຽວ. ລາງເທື່ອຄືຄູບາອາຈານເຮົາບວດຢູ່ໃນສາສະໜາ, ດຽວນີ້ເຮົາຍັງຖືວ່າເປັນຜູ້ທີ່ເສຍສະຫຼະເຍົາເຮືອນອອກມາບວດ, ເປັນຜູ້ບໍ່ມີເຮືອນ. ຊີວິດເຮົາບໍ່ແນ່ນອນ. ຄຳວ່າບໍ່ແນ່ນອນມີຢູ່ສອງປະເພດ, ຕາຍຈາກຄວາມເປັນພະ ແລ້ວກໍຕາຍຈິງໆ. ຕາຍຈາກຄວາມເປັນພະນີ້ບໍ່ແນ່ນອນ. ເຮົາຍັງມີຄວາມຮັກ ຄວາມໂລບ ຄວາມຊັງຢູ່. ຊ້ຳມີໂອກາດ, ມີຄູບາອາຈານ, ມີໝູ່, ມີຄະນະພາເຮັດພາທຳ. ຢ່າຢູ່ເສີຍ, ຢ່າດູດາຍ. ກາງວຽງກາງເວັນເບິ່ງໜັງໂທລະທັດກໍເບິ່ງໄປ. ເຖິງເວລາ 6 ໂມງ ກໍພາກັນຕັ້ງຈິດຕັ້ງໃຈພາວະນາ. ບໍ່ຕ້ອງນິ່ງ, ບໍ່ຕ້ອງລໍຜູ້ນັ້ນຜູ້ນີ້. ໃຫ້ເຮັດ, ເຮັດເອົາບຸນເຈົ້າຂອງແດ່. ຢ່າຊິວ່າຜູ້ນັ້ນເຮັດບໍ່ເຮັດ ບໍ່ກ່ຽວ, ເຮົາເຮັດ. ເຫັນບໍ່ ຄືເຈົ້າອາວາດພາເຮັດງອມໆ. ເຈົ້າອາວາດນີ້ກໍຢູ່ນຳຜົມມາ 5 ປີ 6 ປີ. ຖ້າບໍ່ເຮັດຈັ່ງຊີ້ກໍປານນີ້ຢູ່ບໍ່ໄດ້, ປານນີ້ສິກແລ້ວ ຄັນບໍ່ເຮັດ. ເຮັດເພື່ອຫຍັງ? ເຮັດເພື່ອໃຫ້ຈິດໃຈເຈົ້າຂອງໃຫ້ມັນອ່ອນລົງ. ເມື່ອສິກໄປໃຫ້ມັນມີຄຸນນະພາບແດ່, ໄປເປັນຜົວເຂົາກໍໃຫ້ມັນສົມເປັນຜົວເຂົາແດ່, ຊິໄປເປັນພໍ່ເຂົາກໍໃຫ້ມັນສົມເປັນພໍ່, ໃຫ້ເຂົາໄດ້ພູມໃຈໃນໂຕເຮົາແດ່. ຄັນມັນຢູ່ບໍ່ໄດ້ອີ່ຫຼີ, ຄັນແມ່ນຢູ່ໄດ້ກໍໃຫ້ແມ່ອອກພູມໃຈນຳເຮົາ. ຈັກໜ່ອຍແມ່ອອກທັງຫຼາຍຊິອາໄສພວກເຮົາ, ອາໄສມອມ ພາທຳວັດສວດມົນພາວະນາ. ສິ່ງທີ່ປະເສີດໄປກວ່າການໃຫ້ທານມັນມີຢູ່. ເຮົາເປັນຜູ້ຮັບທານແມ່ອອກ, ເຂົາຍັງພາ, ເຂົາຍັງມີ, ເຂົາເຈົ້າຍັງເຮັດໄດ້, ນັ່ງສະມາທິກໍມານັ່ງນຳເຮົາໄດ້. ເພາະເຮົາແມ່ນໃຜ? ບໍ່ແມ່ນລູກເຂົາເຈົ້າ. ຜູ້ລາງຄົນກໍຊິລູກຢູ່ດອກ. ອັນນັ້ນບໍ່ແມ່ນລູກແມ່ນເຕົ້າ, ເຂົາເຈົ້າຍັງເອົາມາໃຫ້ກິນໄດ້. ເຂົາຫວັງຫຍັງຈາກເຮົາ? ພວກເຮົາທັງຫຼາຍຄວນຄິດ, ບໍ່ນິ່ງດູດາຍ, ເຖິງເວລາເຮັດ, ເຮັດຂໍ້ວັດປະຕິບັດເຄື່ອງຢູ່. ໜຶ່ງ ເຮັດເປັນຕົວຢ່າງຂອງລູກສິດລູກຫານ້ອງນຸ່ງຜູ້ບວດທີຫຼັງ, ພະເນນ. ຜູ້ບວດກ່ອນຊິເປັນກັນລະຍານະມິດຂອງຜູ້ທີຫຼັງ. ຖ້າຜູ້ບວດກ່ອນບໍ່ເຮັດ, ຜູ້ທີຫຼັງກໍແຮ່ງຄ້ານ. ຖ້າຜູ້ມາຕໍ່ມາມັນຊິຄ້ານ. ພະພຸດທະເຈົ້າເວົ້າເຖິງຄວາມເສື່ອມ. ດູກ່ອນພິກສຸທັງຫຼາຍ, ບໍ່ມີຜູ້ໃດທຳລາຍສາສະໜາເຮົາໄດ້ນອກຈາກພິກສຸບໍລິສັດ ຜູ້ຢູ່ພາຍໃນ. ເມື່ອໃດພະເຖລະບາງອົງ, ພະພິກສຸບາງຮູບ ບໍ່ຝຶກເຈົ້າຂອງ, ບໍ່ຈະເລີນອະທິຈິດຕະສິກຂາ, ສີລະສິກຂາ, ຈິດຕະສິກຂາ, ປ ປັນຍາສິກຂາ. ຕໍ່ມາບວດມານານຜ່ານໄວໄດ້ຫຼາຍພັນສາ ກໍບໍ່ຮູ້ເລື່ອງສິນເລື່ອງພາວະນາ ປັນຍາບໍ່ມີ ກໍບໍ່ຮູ້ສອນລູກສິດ ເພິ່ນວ່າ. ເມື່ອບໍ່ຮູ້ສອນລູກສິດ ລູກສິດບວດມາລຸນຫຼັງ ກໍເລີຍບໍ່ຮູ້ເຮັດ ເພາະອາຈານບໍ່ສອນ ບໍ່ມີຜູ້ພາເຮັດ. ຕໍ່ໄປທຳເຮົາກໍຊິເສື່ອມ ພະວິໄນເຮົາກໍຈະເສື່ອມ ເພາະພິກສຸນັ້ນ ຜູ້ບວດກ່ອນບໍ່ເຮັດ. ຟັງໄດ໋ນີ້ ເຮົາຊິຮັກສາພະສາສະໜາແທນພະພຸດທະເຈົ້າຕໍ່ໄປເຮັດຈັ່ງໃດນີ້? ເພິ່ນເວົ້າໄວ້ ຝາກໄວ້ໃຫ້ເຮົານີ້ ເພິ່ນເວົ້ານີ້ ຝາກໄວ້ໃຫ້ເຮົາເດ້ ເພິ່ນເວົ້າຄຳນີ້ອອກມາ. ຖ້າເຮົາບໍ່ເຮັດ ລູກຫຼານຊິມາທີຫຼັງຊິບໍ່ຮູ້ເຮັດ ເພາະເຮົາກໍບໍ່ຮູ້ບອກ ຈັກຊິບອກວ່າຈັ່ງໃດ ແຕ່ເຈົ້າຂອງກໍຍັງບໍ່ເຮັດ. ນີ້ເອີ້ນວ່າຄວາມເປັນຕາຍຂອງພະສາສະໜາ. ເພາະສະນັ້ນ ພວກເຮົາທັງຫຼາຍຈຶ່ງເຮັດປູທາງໄວ້ ເໝືອນກັບພະມະຫາເຖລະຕົວໜຶ່ງ ອົງໜຶ່ງ ໜ້າຍົກຍ້ອງທີ່ສຸດ ກໍຄືພະມະຫາກັດສະປະ. ເຖົ້າໆ ອາຍຸແກ່ກໍຍັງຖືທຸດົງຄະວັດ. ຜູ້ໃດຮຽນນັກທຳຕີ ຮຽນເບິດຄູ່ຄົນຢູ່ນີ້ ແຮ່ງສອບບໍ່ໄດ້ ກໍເພາະວ່າມັນເຂົ້າບໍ່ເຖິງທຳ ມັນບໍ່ແຕກ. ພະພຸດທະເຈົ້າເຄີຍເວົ້າວ່າ ດູກ່ອນກັດສະປະ ບັດນີ້ເທອອາຍຸລ່ວງການຜ່ານໄວມາ ກັດສະປະ ເທີຄວນຮັບຄະລືຫະບໍດີຈີວອນ ຮັບເອກະລາບຢູ່ໃນບ້ານ ເພິ່ນຊອບຢູ່ປ່ານະ. ເທີເຖົ້າແລ້ວກໍພໍຢູ່ລະລະ ເພິ່ນເປັນພະອະລະຫັນເດ້ ເພິ່ນເຮັດ. ລູກສິດຂອງພະມະຫາກັດສະປະນີ້ ຜູ້ຕິດຕາມເປັນຈັ່ງຊັ້ນເບິດ. ບາດນີ້ພະມະຫາເຖລະບອກກັບພະເຈົ້າວ່າ ຜູ້ຂ້າເຮັດນີ້ຄືເຮັດໄວ້ເພື່ອຊິເປັນຕົວຢ່າງໃນລູກສິດໃນອະນາຄົດ. ຕໍ່ເມື່ອມີພິກສຸຮູບໃດຮູບໜຶ່ງ ຜູ້ມີສັດທາ ອຸດສາຫະ ວິລິຍະ ຄວາມພຽນຂຶ້ນມາ ກໍຊິໄດ້ຄິດເຫັນພະມະຫາກັດສະປະເປັນກັນລະຍານະມິດວ່າ ໂອ້ ພະມະຫາເຖລະ ສະໄໝກ່ອນເດີນທາງຜູ້ດຽວກໍໄປ ລາງເທື່ອມີລູກສິດ ລາງເທື່ອກໍຢູ່ໄປຜູ້ດຽວ ຖືທຸດົງຄະວັດຈົນຕະຫຼອດ ພະພຸດທະເຈົ້ານິບພານໜີຈາກ. ເພິ່ນເຮັດເພື່ອໃຜ? ເພິ່ນເຮັດເພື່ອເຮົາ ເຮັດໃຫ້ພວກເຮົາ ເຮັດເປັນຕົວຢ່າງເຮົານະ. ຂະໜາດເພິ່ນສິ້ນກິເລດໄດ໋ນີ້ ພວກເຮົາຍັງລອຍຄໍໃນວັດຕະສົງສານ ກິເລດຖ້ວມຫົວ ເອົາໂຕບໍ່ທັນລອດ. ຖ້າເຮົາປະໝາດຢູ່ ມັນກໍ ໂອ້ ບໍ່ຕ້ອງເວົ້າ ໄກແຮງ ຍັງຊິເກີດມາທຸກຮ້ອງໄຫ້ໄກ່ຂັນ ພັດພາກຈາກສິ່ງທີ່ເປັນທີ່ຮັກ ຄຶດຫາຮອດຜູ້ນັ້ນ ຄຶດຫາຜູ້ນີ້ ຍັງຊິທຸກພິໄລລຳພັນໄປອີກບໍ່ໜ້ອຍພົບຊາດ. ເກີດຂຶ້ນມາມັນທຸກເດ້. ຍິ່ງເກີດດູກໍຍິ່ງທຸກດູ ມັນບໍ່ສຸກຄືຄິດວ່າເດ້. ທຸກເພາະເຈັບໄຂ້ໄດ້ປ່ວຍ ຮ່າງກາຍແປປວນ, ທຸກເພາະການພັດພາກຈາກສິ່ງທີ່ເປັນທີ່ຮັກ, ທຸກເພາະປາດຖະໜາສິ່ງໜຶ່ງສິ່ງໃດບໍ່ໄດ້ດັ່ງໃຈ ເປັນທຸກ. ທຸກເພາະການທີ່ມັດຈຸລາດຈື່ແຈ້ງ. ນີ້ພວກເຮົາດີເດ້ນີ້ ຮ່າງກາຍສົມບູນ, ຮ່າງກາຍເຮົາດີ. ດີຢ່າງໜຶ່ງ ພໍ່ແມ່ອະນຸຍາດໃຫ້ບວດ ຢ້ານແຕ່ສິກ. ດີຢ່າງໜຶ່ງນີ້ ເຮົາເປັນພະໜຸ່ມນ້ອຍນີ້ ເວົ້າເຖິງຜູ້ໜຸ່ມ ເຮົາບໍ່ມີຫ່ວງຫຼາຍ. ຟັງຕົວໜຶ່ງໄດ້ວ່າ ເຮົາບໍ່ມີຫ່ວງຫຼາຍ ພ້າວເຮັດເອົາ ຜູ້ໜຸ່ມນັ້ນ. ລູກບໍ່ມີ ເມຍບໍ່ມີ ມີແຕ່ພໍ່ກັບແມ່ ກໍພໍອົດໄດ້ ຄັນມີຜູ້ເບິ່ງເພິ່ນ. ພະພຸດທະເຈົ້າວ່າ ພິກສຸຍັງໜຸ່ມນ້ອຍ ມີສັດທາອຸດສາຫະ ມີຄວາມພຽນຢູ່ ພວກນີ້ຊິເປັນແກນລຳນຳຂອງພະສາສະໜາ ຊິເຊີດຊູພະສາສະໜາໄດ້ມາກກວ່າຜູ້ເຖົ້າ. ບໍ່ແມ່ນຕິຜູ້ເຖົ້າເດ້ບາດ. ຜູ້ເຖົ້າເປັນຫຍັງ? ຜູ້ເຖົ້ານັ້ນລາງເທື່ອເຖົ້າມາແລ້ວນີ້ ໜ່ວຍເຈັບໄຂ້ໄດ້ປ່ວຍ ເທື່ອຊິພາວະນາໃຫ້ຈິດໃຈເຈົ້າຂອງສະຫງົບມັນຍາກ, ຄຶດຮອດລູກຮອດເຕົ້າຮອດເມຍ, ຄຶດຈອກຫຼອກຈອກແຫຼກນຳໄຮ່ນຳນາຕາກ້າ ມູນມັງສັງຂະຫຍາມໍລະດົກ. ຂອງເພິ່ນຫຼາຍ ທີ່ຊິເອົາຄວາມຄິດນັ້ນຖິ້ມໄດ້ ໃຊ້ເວລາກິນໄປບໍ່ໜ້ອຍ. ທີ່ເຈົ້າຂອງຊິເຫັນຄຸນນະທຳ ຄັນເຫັນແລ້ວກໍບໍ່ກີ່ປີກໍມໍລະນະພາບຕາຍ ເບິດແຮງ. ມັນບໍ່ແມ່ນເຮັດໄດ້ມື້ດຽວ. ລາງເທື່ອເຮັດ 20 ປີກໍບໍ່ທັນເຫັນສະມາທິນຳເຂົາເທື່ອໜຶ່ງກໍມີໄດ໋. ບາດນີ້ພວກເຮົາຍັງໜຸ່ມນ້ອຍນີ້ ລອງລົງທຶນເຮັດຈັກ 20 ປີ 20 ປີບໍ່ດົນດອກ. ຄັນເວົ້າເຖິງເມືອງສະຫວັນ ບໍ່ທັນໄດ້ພໍມື້ໜຶ່ງເຂົາ. 20 ປີບໍ່ດົນ ແປັບດຽວຜ່ານໄປ ເຮັດຫຍັງນຳບໍ່ທັນ. ລອງພາວະນາຈັກ 20 ປີປັບ ໃຈເຮົາກໍຊິແຕກຕ່າງ. ເມື່ອໃຈເຮົາແຕກຕ່າງ ເຮົາຊິເຫັນຄຸນຄ່າຂອງເຈົ້າຂອງ. ດຽວນີ້ບໍ່ທັນເຫັນຄຸນຄ່າເຈົ້າຂອງດອກ. ຍັງຊິຍອມໄປໃຫ້ເຂົາໃຊ້ດ່າໂຄດພໍ່ໂຄດແມ່ບັກຫ່າມຶງ. ຢາກໃຫ້ເຂົາເອີ້ນພໍ່ ຢາກໃຫ້ເອີ້ນພີ່ ໃຫ້ເອີ້ນອ້າຍຢູ່. ເຂົາເອີ້ນອາຈານ ເຂົາເອີ້ນຫຼວງພີ່ ບວດດົນໄປເຂົາເອີ້ນອາຈານ. ຍາຄູຍາຊາຍັງບໍ່ທັນພໍໃຈ ຍັງຢາກສິກໄປໃຫ້ເຂົາເອີ້ນ ໄອ້ທິດໄອ້ຊຽງບັກຫ່າມຶງ ເຂົາຊິວ່າຕໍ່ໄປເລື້ອຍໄປ ໂຄດພໍ່ໂຄດແມ່ຕື່ມ. ຢູ່ດົນໄປເຂົາເວົ້າ ອັນນີ້ ຄັນຢູ່ດົນໄປເຂົາເວົ້າແນວນັ້ນ ໂຕນີ້ຢູ່ດົນໄປເຂົາເອີ້ນສູງຂຶ້ນເລື້ອຍ ອາຈານ ພໍ່ທ່ານ ຍາຄູຍາຊາ ພໍ່ທ່ານ ວ່າຈັ່ງຊັ້ນເດ້ນີ້. ຫຼວງປູ່ຫຼວງຕາ ເຂົາຍົກຂຶ້ນສູງເລື້ອຍ ແຮ່ງບວດຢູ່ດົນ. ຄຸນຄ່າຂອງເຮົາເກີດຂຶ້ນ ຖ້າບວດດົນເຮົາຊິເຫັນຄຸນຄ່າ. ໂຍມກໍຊິໄວ້ໃຈ ໂອ້ຍ ເຫັນເພິ່ນບວດມາຫຼາຍປີແລ້ວເດ້ 10 ປີ 20 ປີ. ຄຸນຄ່າຂອງໂຕເຈົ້າຂອງມີ ເປັນທີ່ເພິ່ງຂອງແມ່ອອກໄດ້. ມັນຍັງບໍ່ແມ່ນເບິດເທົ່ານີ້ເດ້ ບັ້ນເປື່ອຍນັ້ນ. ຈັກໜ່ອຍພວກນັ່ງຢູ່ນຳໝູ່ນີ້ນັ້ນ ອີກບໍ່ພໍ 20 ປີນີ້ຫາຍ. ແຕ່ພວກເຮົານີ້ບໍ່ແມ່ນວ່າປະໝາດ ອາດຈະບໍ່ທັນຫາຍນີ້ ກຳລັງພາກັນໄດ້ 20 ກວ່າປີ. ອີກ 20 ປີ ເຮົາອາຍຸ 50 ພວກແມ່ໃຫຍ່ນີ້ເປັນຂີ້ເຖົ້າ ພວກນີ້ເປັນຂີ້ເຖົ້າ. ມັນບໍ່ເບິດ ມັນຍັງມີຄົນບຸນຊິມາເກີດຢູ່. ພວກນັ້ນມາເກີດ ບາດນີ້ເຮັດຈັ່ງໃດ ຄັນເຮົາບໍ່ຝຶກເຈົ້າຂອງ ເຮົາບໍ່ອົບຮົມເຈົ້າຂອງ ເຮົາຊິເອົາຫຍັງສອນເຂົາບາດນີ້? ນີ້ລະ ພະພຸດທະເຈົ້າເພິ່ນວ່າ ຖ້າເຮົາບໍ່ຝຶກແລ້ວ ສາສະໜາຊິເສື່ອມ. ເຮົາຊິເອົາຫຍັງສອນເຂົາເລື່ອງສິນ ສະມາທິ ປັນຍາ? ຈັກໜ່ອຍແມ່ອອກກໍຊິໜີໄປທຳວັດໝ່ອງອື່ນ. ແຕ່ອາດຕະມາບໍ່ທັນມາ ກໍໄດ້ຍິນວ່າແມ່ອອກບ້ານເປື່ອຍພຸ້ນ ໃຫ້ລູກໄປສົ່ງບາກ ພາຍກະຕ່າໝາກພຸ້ນ ໄປຫາອາຈານ ຂ້າມໄປຕັ້ງ 2-3 ກິໂລ. ໄປເຮັດຫຍັງ? ທັງທີ່ຢູ່ວັດນີ້ມີຫຼວງປູ່ຢູ່ຕັ້ງສອງສາມອົງ ວັດປ່າກໍມີ. ກໍເພາະວ່າວາງໃຈບໍ່ທັນໄດ້ ເຂົາຈັ່ງໄປ ແມ່ອອກ. ພໍແຕ່ໄດ້ໃສ່ບຸນ ແລ້ວກໍເລີຍນິມົນຄູບາອາຈານມາບິນທະບາດບ້ານເຮົາພ້ອມ ເພິ່ນກໍມາໂປດ. ເບິ່ງຕິລະ ເພິ່ນກໍຄົນຄືກັນ ເຮົາກໍຄົນຄືກັນ. ອາຈານນັ້ນເພິ່ນກໍບວດພັນສາໄລ່ເລ່ຍກັບຜົມ ລື່ນຜົມພັນສາໜຶ່ງ. ອາຈານ ແມ່ອອກໄປກັບພະໜຸ່ມຄືກັນ. ໄປເພື່ອຫຍັງແມ່ອອກນັ້ນ? ເພາະເມື່ອໄປທີ່ນັ້ນແລ້ວ ທຳໃຫ້ຈິດໃຈເຈົ້າຂອງມັນມີຄວາມດີຂຶ້ນບ້າງ, ມັນເຫັນຄຸນຄ່າເຈົ້າຂອງ, ມັນບໍ່ມີບັນຫາ, ບັນຫາບາງທຸກຢ່າງມັນວາງລົງໄດ້, ກໍຢາກໄປ, ໄກປານໃດກໍຢາກໄປ. ສະແຫວງຫາອາຈານ, ສະແຫວງຫາກັນລະຍານະມິດ, ສ່ຳເຮົາໄປຄົບສ່ຽວໝູ່ພວກ, ໝູ່ພວກຢູ່ໄກກໍແມ່ນໄປ, ເພາະມັນຮູ້ໃຈກັນ, ມັນເຂົ້າໃຈກັນ, ມັນຊ່ອຍເຫຼືອກັນໄດ້. ນີ້ຄືກັນ, ເຮົາເປັນທີ່ເພິ່ງຂອງແມ່ອອກຍາດໂຍມ. ຖ້າພວກເຮົາທັງຫຼາຍບໍ່ຝຶກເຈົ້າຂອງໄວ້ດີໆ, ຈັ່ງແມ່ອອກຊິປະຖິ້ມ ຫຼືແມ່ນຊິປະແມ່ອອກຖິ້ມເດ້. ລາງເທື່ອແມ່ອອກປະຖິ້ມກໍເປັນ. ໄປຫາອາຈານໄກປານໃດກໍໄປເດ້ ຄູບາອາຈານ. ຄັນພໍໃຈ ບ້ານເມືອງມັນຈະເລີນ ມີລົດເຮືອຂີ່ໄປ. ນີ້ຄືສິ່ງທີ່ພວກເຮົາທັງຫຼາຍເປັນພະສົງເຈົ້າ ພະເນນ ໃຫ້ຄິດ ຄິດໃຫ້ເຫັນຄຸນຄ່າເຈົ້າຂອງ ຄິດໃຫ້ເຫັນຄຸນຄ່າຂອງສາສະໜາ. ສາສະໜາຊິຈະເລີນຢູ່ໄດ້ ເພາະເຮົາຊ່ອຍກັນ. ດຽວນີ້ນ້ອງນຸ່ງທຸກຄົນ ຄູບາອາຈານ ພະສົງເຈົ້ານີ້ຊ່ອຍກັນ. ວັດບ້ານເປື່ອຍຈະເລີນມາຮອດຈຸດນີ້ ດຽວນີ້ມີສາລາໃຫ້ຢູ່ ມີກຸຕິວິຫານໃຫ້ຢູ່ອາໄສ ກໍເພາະອາໄສພີ່ນ້ອງທຸກຄົນ ອາໄສຄູບາອາຈານທີ່ລຸ້ນກ່ອນທີ່ສິກອອກໄປ ມາເປັນກຳລັງ. ລູກຫຼານຢູ່ກຸງເທບກຸງໄທ ພີ່ນ້ອງບ້ານເປື່ອຍ ຖ້າບໍ່ມີພະສົງເຈົ້າ ຄູບາອາຈານ ກໍເຮັດບຸນບໍ່ໄດ້. ຖ້າບໍ່ມີພະສີ່ຮູບກໍບໍ່ໄດ້ກະຖິນ ຫ້າຮູບບໍ່ໄດ້ກະຖິນ. ຖ້າຊິຢູ່ຜູ້ດຽວໂກງໂມກກໍບໍ່ໄດ້. ສາສະໜາມັນອາໄສກັນ. ສົມມຸດວ່າຊິອາໄສເຈົ້າອາວາດຜູ້ດຽວ ພາແມ່ອອກທຳວັດ ສວດມົນ ນັ່ງພາວະນາ ເກີດເຈົ້າອາວາດເຈັບໄຂ້ໄດ້ປ່ວຍ ຊິເຮັດຈັ່ງໃດ? ເກີດມື້ໃດມື້ໜຶ່ງຜູ້ສາວຍ່າງມານຳໝູ່ນີ້ ເຂົາສີນວດມາຍາມໝູ່ນີ້ນັ້ນ ເຂົາຫຼອຍຕົວເອົາໄປ ເຮັດຈັ່ງໃດ? ເຮົາຊິຢູ່ຈັ່ງໃດລະບາດ? ເກີ້ເຂີນເດ້ບາດ. ເກີດມື້ໃດມື້ໜຶ່ງເຂົານິມົນເຈົ້າອາວາດໄປເທດ ນິມົນເຈົ້າອາວາດໄປທາງອື່ນ ເຮົາເກີ້ເຂີນ. ວັນສິນແມ່ອອກມາເຕັມວັດ ຊິທຳວັດກໍເກີ້ເຂີນ ເພາະເຮົາບໍ່ຝຶກເຈົ້າຂອງໃຫ້ດີ. ນີ້ເວົ້າເຖິງຄູບາອາຈານເຮົານີ້ ພວກເຮົາຕ້ອງຕຽມພ້ອມ ບໍ່ໃຫ້ເກີ້ເຂີນ ພ້ອມສວດມົນ ທຳວັດ ພາວະນາ ມີໂອກາດເວົ້າໃຫ້ແມ່ອອກຟັງ ສູ່ກັນຟັງ. ເວົ້ານີ້ຄືເວົ້າທຳມະພຸດທະເຈົ້າສູ່ກັນຟັງ ບໍ່ແມ່ນອວດອຸດຕະລິວ່າເຈົ້າຂອງເກັ່ງ. ເວົ້າທຳມະຢູ່ໃນໜັງສືນີ້ ເວົ້າສູ່ແມ່ອອກຟັງ. ແມ່ອອກບາງຄົນບໍ່ໄດ້ໜັງສືນັ້ນ ອ່ານບໍ່ອອກນັ້ນ ເວົ້າສູ່ເຂົາຟັງແດ່ ຈັ່ງຊີ້ນະ. ນີ້ຄືທຳໜ້າທີ່ຂອງພຸດທະບຸດ ລູກສິດພຸດທະເຈົ້າໃຫ້ເຮັດຈັ່ງຊີ້ ໜ້າທີ່ເພິ່ນ ໄປຫຼອມໃຈເຈົ້າຂອງ ແລ້ວກະໄປບອກແກ່ຜູ້ອື່ນ ເພິ່ນວ່າ. ເຮົາຍັງໜຸ່ມນ້ອຍນີ້ມີໂອກາດຫຼາຍ. ພີ່ນ້ອງທັງຫຼາຍ ເມື່ອເຫັນຄູບາອາຈານຫຼາຍ ກະເກີດຄວາມປຶ້ມໃຈ ປີຕິຊົມຊື່ນ ຍາດໂຍມ. ສົງທັງຫຼາຍໄປຢູ່ຖິ່ນໃດ ມັນມີອຳນາດ ມີອານຸພາບ. ພະພຸດທະເຈົ້າຝາກພະສາສະໜາໃຫ້ແກ່ສົງ ບໍ່ແມ່ນຝາກໃຫ້ຄົນດຽວ. ຄຳວ່າຝາກ ຄວາມໝາຍຕົວນີ້ເວົ້າຄືວ່າ ບໍ່ແມ່ນໃຫ້ນິ່ງໃສ່ຜູ້ນັ້ນຜູ້ນີ້. ໜ້າທີ່ພວກເຮົາຊ່ອຍກັນກະທຳ ຊ່ອຍກັນດຶງ ບໍ່ແມ່ນວັດກູວັດມຶງ ວັດນັ້ນວັດນີ້. ສາສະໜານີ້ ຖ້າເປັນພຸດທະສາສະໜາຢູ່ໃສ ເຮົາກໍໃຫ້ຖືວ່ານັ້ນຄືພໍ່ເຮົາ ແມ່ເຮົາ ຄູບາອາຈານ ອ້າຍເຮົາ ນ້ອງເຮົາ ຊ່ອຍກັນ. ພໍຊ່ອຍກັນໄດ້ ຊ່ອຍເຮັດ ຊ່ອຍທຳ ຊ່ອຍສ້າງກິດທຸລະການງານ ສະໜັບສະໜູນ ມັນຈັ່ງຊິຈະເລີນໄປໄດ້ ບ້ານເມືອງ ວັດວາອາຮາມ ສາສະໜາ ດ້ວຍນ້ຳມືຂອງພວກເຮົາທັງຫຼາຍ ທີ່ເຮົາມີໂອກາດຢູ່ໃນສາສະໜາ. ສິ່ງນີ້ເປັນເຄື່ອງເຕືອນຢ້ຳ ຄືມັນບໍ່ແນ່ນອນ. ຈັກໜ່ອຍບັດຊິສິກໄປເລີຍເສຍໂອກາດ. ບວດມາຊ້າຊື່ໆເດ້. ແຄ່ປີໜຶ່ງນີ້ມັນສ່ຳແປັບດຽວ, 2 ປີແປັບດຽວ, ຈັກໜ່ອຍບັດຊິສິກ. ສິກໄປສ້າງໂລກອີກ, ຊ້າເວລາໄປອີກບໍ່ໜ້ອຍ. ຄັນລາງເທື່ອກໍໄປມົ້ມ, ລາງເທື່ອກໍກັບມາໃໝ່ອີກ, ມານັບຕົ້ນໜຶ່ງໃໝ່ອີກ. ເລີຍເປັນເຮັດພໍຢອກໆເລ່ນໆ, ພອກພູນກິເລດຕື່ມເຂົ້າໄປອີກຫັ້ນນະ. ແຕ່ວ່າເຮົາບໍ່ພາດໂອກາດ, ບໍ່ມີຫ່ວງນີ້, ພວກເຮົາເປັນໜຸ່ມນ້ອຍ, ພ້າວເຮັດເລັ່ງພາວະນາ, ເດີນຈົງກົມ, ລູກປະຄຳແຂນຕາສະຕິສິ, ເຂົາບໍ່ມາແຂນໜັກຄໍລູກປະຄຳ, ເຂົາມາແຂນນັບ, ນັບເບິ່ງຍ່າງໄດ້ຈັກກ້າວ, ຖົກຂາທີໜຶ່ງ ກ້າວທີໜຶ່ງເບິ່ງ ໃຫ້ມັນໄດ້ 108 ກ້າວ ລອບໜຶ່ງ, ເອົາໃຫ້ມັນມື້ນີ້ 108 ກ້າວ, ມື້ສອງມາໃຫ້ໄດ້ມັນໄດ້ 216 ກ້າວ, ມື້ສາມມາໃຫ້ມັນໄດ້ໄລ່ຂຶ້ນໄປ ແບບພໍ່ທ່ານສົມສັກເພິ່ນພາຍ່າງ. ພໍ່ທ່ານສັກຍ່າງຊັ້ນໃດ ຖືຮູບຄຳວັບວັບ ມື້ລະຈັກສາຍ ວ່າສາຍໜຶ່ງກໍ 108 ເນາະ ມື້ລະ 10 ສາຍ 10 ສາຍເປັນເທົ່າໃດແລະ ເບິ່ງຕິລະ ພັນກວ່າ ຍ່າງເພີ່ມຂຶ້ນ ເພີ່ມຂຶ້ນ ເພີ່ມຂຶ້ນ. ຮູບປະຄຳມີປະໂຫຍດວ່າຊັ້ນເດ ຖ້າຢາກໃຫ້ມັນຂັງກໍລອງເບິ່ງ ຂັງ ຫຼຽມຍົບໆ ບາດນີ້ ຂັງແຮງ ບໍ່ແມ່ນເອົາມາແຂນຄໍ ແຂນຄໍຊື່ໆ ບໍ່ປະໂຫຍດປານໃດເດ້ ຮູບປະຄຳ ມັນບໍ່ຂັງ ມີແຕ່ແຫຼ່ຂີ້ໄຄ ຄັນເອົາມືນັບມັນຫຼຽມຍົບໆ ຜູ້ໃດ. ອັນນີ້ສິ່ງທີ່ເຮົາຄວນທຳ ພາວະນາຍາມເຊົ້າ ຍາມແລງ ຍາມເຊົ້າ ຍາມເຊົ້າບໍ່ເໜືອບ່າກວ່າແລງ ອົດສາລຸກມາທຳວັດທຳວາ ເຮັດເພື່ອໃຜ? ເຮັດເພື່ອເຈົ້າຂອງນັ້ນລະ. ໃຫ້ຄິດເບິ່ງຈັ່ງໜຶ່ງ ແມ່ອອກຊິເອົາເຂົ້າມາສົ່ງເຮົາ ເຂົາເຈົ້າກໍຕື່ນເດິກຄືກັນນັ້ນລະ ບໍ່ແມ່ນຕື່ນເດິກແຕ່ເຮົາເດ້. ແມ່ອອກກໍຕື່ນແຕ່ເດິກຂຶ້ນມາໜຶ້ງເຂົ້າເປົ່າໄຟ ຢ້ານບໍ່ທັນໃສ່ບາດ ຢ້ານບໍ່ທັນຈັງຫັນ. ພວກເຮົາຕື່ນຂຶ້ນມາສ່ວຍໜ້າ ລາງຄົນບໍ່ໄດ້ຮອດສ່ວຍຮອດໜ້າ ອຸ້ມບາດແລ່ນກົ້ນໝູ່ ໄປບິນທະບາດເອົາເຂົ້າມາກິນເສີຍຕຸ້ຍ. ຄິດເບິ່ງມັນຂີ້ຮ້າຍກວ່າແມ່ອອກ ຈັກເພິ່ນດຸເພິ່ນສ້າງຫຍັງ. ພໍແມ່ອອກຕື່ນເດິກປານໃດນັ້ນ ຈັ່ງໄດ້ເອົາເຂົ້າໃສ່ບາດ ເອົາອາຫານໃສ່ພ້ອມ ສະແດງວ່າເຂົາເຮັດ ໃຊ້ເວລາເຮັດດົນເຕີບຢູ່ໃດ໋. ເຮົາຕື່ນຂຶ້ນມາສວດມົນຍາມມື້ເຊົ້າ ຕີ 4 ຕີ 4 ກວ່າໆ ທຳວັດແຄ່ 30 ນາທີ ຊົ່ວໂມງໜຶ່ງ ແຄ່ນັ້ນ. ການເຮັດຈັ່ງຊີ້ນັ້ນ ມັນກະເບິ່ງສັດຈຳພວກໜຶ່ງ ນົກໜູປູປີກ ເວລາຊິນອນມັນກະຮ້ອງ ເວລາຊິອອກຍາມມື້ເຊົ້າໄດ້ຍິນບໍ່ ຮ້ອງຈອກແຈກ ຈອກແຈກ ອ່ານຄ້ອນ ເອີ້ນໃສ່ກັນທ້ວງ. ສຳມະນາຊີພາມ ພະພຸດທະເຈົ້າເພິ່ນປຽບໃສ່ ພວກສັດທັງຫຼາຍບາງຈຳພວກ ຍາມມື້ແລງສວດມົນ ຍາມມື້ເຊົ້າຕື່ນມາສວດມົນກ່ອນຊິໄປບິນທະບາດ ເອົາບຸນໃຫ້ເກີດຂຶ້ນໃນໃຈເຈົ້າຂອງສາກ່ອນ. ນັ່ງສະມາທິບໍ່ໄດ້ ບໍ່ຕ້ອງນັ່ງ ມີຜູ້ມາບໍ່ໄດ້ ແຕ່ວ່າຄັນນັ່ງໄດ້ກໍມານັ່ງ ໃຫ້ໃຈເຮົາສະຫງົບ. ຕື່ນເຊົ້າແລ້ວ ລ້າງໜ້າຊ່ວຍຕາແລ້ວ ເອົາບຸນໄປຝາກແມ່ອອກ. ພາສາໜຶ່ງເພິ່ນເອີ້ນວ່າໄປໂປດສັດ ເອົາບຸນໄປຝາກແມ່ອອກຜູ້ບໍ່ໄດ້ມາວັດ. ບຸນເຈົ້າຢູ່ໃສ? ບຸນເຈົ້ານອນກົ້ນສູດໆ ຕື່ນຂຶ້ນບໍ່ໄດ້ຊ່ວຍໜ້າໄປບິນນັ້ນບໍ່ບຸນ? ບຸນຢູ່ໃສ? ຢູ່ໝ່ອງທຳວັດສວດມົນນັ່ງພາວະນາຫັ້ນເດ້. ນ້ອຍໆນັ້ນລະ ມັນກໍເປັນບຸນ. ກໍມັນຊິເປັນບຸນ ກໍຄືວ່າເຮົາຝືນໃຈເຈົ້າຂອງມາເຮັດ. ຖາມວ່າຄ້ານບໍ່? ຄ້ານ. ໜາວບໍ່? ໜາວຄືກັນ. ແຕ່ວ່າແຮ່ງອຸດສາເຮັດ ມັນເລີຍເປັນບຸນ. ບຸນນັ້ນມັນບໍ່ໄດ້ມາງ່າຍ ແມ່ອອກກໍບໍ່ໄດ້ມາງ່າຍ. ຢາກໄດ້ບຸນນຳອາຈານໜຶ້ງເຂົ້າ ລາງຄົນບໍ່ທັນສຸກດີປານໃດ ພໍຕັ້ງແຕ່ຊິກກົ້ນມັນຂຶ້ນມາ ຫາແນວຕັກ ຮ້ອນມືກໍປານນັ້ນ ຈົກໃສ່ບາດ. ໂອ້ ບໍ່ທຳມະດາ. ເທິງແລ່ນເທິງຍ່າງ ໜ້າກໍບໍ່ໄດ້ຊ່ວຍ. ເຂົາບໍ່ທັນຊ່ວຍໜ້າເດ້ນັ້ນ ລາງຄົນນັ້ນ ບໍ່ທຳມະດາ. ນຳຊ້ຳພ້າວກຸລີກຸຈໍໄປປຸງອາຫານ ຫິ້ວນຳມາສົ່ງຮອດວັດ. ໂອ້ ຄຸນຄ່າຂອງແມ່ອອກນີ້ໜ້າຄິດເດ້. ເວົ້ານີ້ຄືບໍ່ແມ່ນໃສ່ໂທດຄູບາອາຈານ, ໃຫ້ເຂົ້າໃຈວ່າໃຫ້ຂໍ້ຄິດເຫັນຄຸນຄ່າຂອງແມ່ອອກ, ຂອງອຸປະກາລະທີ່ເຂົາມີຕໍ່ເຮົາ. ແລ້ວພວກເຮົາຊິເຮັດຈັ່ງໃດ? ພະພຸດທະເຈົ້າວ່າ ດູກ່ອນພິກສຸທັງຫຼາຍ, ໂຍມແມ່ອອກມີອຸປະກາລະ, ເຂົາອະນຸເຄາະພວກເຮົາສຳມະນາຊີພາມ. ດູກ່ອນ ເທີທັງຫຼາຍຈົ່ງອະນຸເຄາະເຂົາດ້ວຍ. ເວົ້ານຳຄູບາອາຈານຄືກັນກັບວ່າ ເຜິ້ງ ມະແລງພູເຜິ້ງກິນ ດູດເອົານ້ຳຫວານຈາກເກສອນ ແລ້ວມັນກໍສົມພືດພັນຂອງເກສອນໃຫ້ເກີດຂຶ້ນມາ. ໄປດູດເອົານ້ຳຫວານຈາກເກສອນ ແຕ່ບໍ່ທຳໃຫ້ດອກໄມ້ ຫຼື ເກສອນນັ້ນໃຫ້ບອບຊ້ຳ. ເ ພິ່ນປຽບໃສ່ຄືກັນກັບສຳນາຊີພາມ ເມື່ອຮັບໄທຍະທຳໄທຍະທານຂອງຍາດໂຍມແລ້ວ ບໍ່ທຳໃຫ້ຈິດໃຈເຂົາເຈົ້າບອບຊ້ຳ ໃຫ້ເຂົາ ເຄີຍໃຫ້ເຂົາບໍ່? ໃຫ້ຢູ່ວ່າຊັ້ນ ປອກຢູ່ຫວ່າງຫັ້ນເກືອບຖືກ ຜິດຕົວໜຶ່ງ ຕົວນັ້ນເຮົາໃຫ້ທາງບໍ່ຖືກ. ໃຫ້ບໍ່ອອກກໍຄືໃຫ້ສິ່ງທີ່ປະເສີດກວ່າເຂົາມີຢູ່ ໃຫ້ສິນໃຫ້ທຳ ໃຫ້ເຂົ້າໃຈໃນວັດ ຂໍ້ວັດປະຕິບັດ. ເມື່ອທາງຄາວຄັບຂັນມາ ເຈັບໄຂ້ໄດ້ປ່ວຍມາ ໃຫ້ກຳລັງໃຈ. ຍາມຜິດຫວັງອົກຫັກຊ້ຳຊອກມາ ໃຫ້ກຳລັງໃຈ. ຍາມຜົວຕາຍເມຍຕາຍມາ ໃຫ້ກຳລັງໃຈ. ເຫັນຄູບາກໍດີໃຈຂຶ້ນຈັກໜ່ອຍ ພໍໄດ້ອາໄສ. ເປັນຈັ່ງຊັ້ນເດ້. ເຮົາຕ້ອງເຫັນຄຸນຄ່າຂອງຍາດໂຍມ. ເມື່ອເຫັນຄຸນຄ່າແລ້ວ ບໍ່ນິ່ງດູດາຍ. ກິນເຂົ້າເພິ່ນ ກໍຕ້ອງທຳປະໂຫຍດໃຫ້ເພິ່ນບ້າງ, ທຳປະໂຫຍດເພື່ອສາສະໜາບ້າງ. ຖ້າເຮົາບໍ່ມາບວດໃນສາສະໜາຂອງພະພຸດທະເຈົ້ານີ້ ຜູ້ໃດລະຊິເທິງກາບເທິງໄຫວ້ ແລະເອົາໃຫ້ພ້ອມ? ຊິໃຫ້ກໍນັ່ງເທິງນົບເທິງຍົກເອົາໃຫ້ ຢ້ານແຕ່ບໍ່ກິນໃຫ້. ລອງໄປເປັນໂຍມໄປເບິ່ງ ບໍ່ມີຜູ້ເຮັດຈັ່ງຊີ້ນຳ. ສາດເສື່ອໝອນໝູນຫົວ ເຮືອນຫຼັງບັກໃຫຍ່ນອນນຳກັນ 10 ຄົນ, ແຕ່ຄັນວັດວາອາຮາມ ຄັນວ່າເກັບຫ້າເກັບຮ້ອຍກໍໃຫ້. ບໍ່ແມ່ນລູກເຕົ້າເຫຼົ່າກໍສາດເສື່ອໝູນໝອນ ຂົນມາໃຫ້, ອັນໃດມັນດີ? ໄດ້ຂອງກິນແຊບໆ ຄິດຮອດເພິ່ນ, ຊີ້ນຕ່ອນໜາປາໂຕໃຫຍ່ປີ້ງຫາມາໃຫ້. ຢາກໃຫ້ເພິ່ນຢູ່ໃນວັດວາສາສະໜາ, ຢາກໃຫ້ບຳເພັນພາວະນາ. ໂອ້ ຄວາມຫວັງຂອງເຂົາເຈົ້າຫວັງແຮງ. ນີ້ເວົ້າເຖິງວ່າເຮົາຊິຄິດເຫັນຄຸນຄ່າອຸປະກາລະເຂົາບໍ່? ເມື່ອເຫັນແລ້ວ ເຮົາຄວນເປັນຜູ້ທີ່ຕອບແທນອະນຸເຄາະ ທຳປະໂຫຍດ ໃຫ້ແກ່ເຈົ້າຂອງບ້າງ, ໃຫ້ແກ່ຍາດໂຍມບ້າງ, ໃຫ້ແກ່ສາສະໜາບ້າງ. ເຮັດອັນດຽວນີ້ລະ ມັນໄດ້ເຖິງສາມຢ່າງ. ທຳວັດສວດມົນພາວະນາຍາມເຊົ້າຍາມແລງ, ເຮັດມື້ລະ 5 ນາທີ 10 ນາທີ. ໜຶ່ງ ເປັນການເຊີດຊູສາສະໜາ. ເຊື່ອບໍ່ວ່າແມ່ອອກໄດ້ຍິນສຽງທຳວັດຍາມເຊົ້າຍາມແລງ ກໍເປັນເຄື່ອງກະຕຸ້ນໃຈເຂົາ. ສົມມຸດເວົ້າຄືພວກແມ່ອອກ, ຄັນຄູບາອາຈານໄປທາງອື່ນນີ້, ອາຈານບ້ານເຈົ້າບໍ່ທຳວັດບໍ? ຄືມິດຊີລີ. ມາຮອດນີ້ ໂອ້ ອາຈານບ້ານເຈົ້າທຳວັດເນາະ, ໂອ້ຍ ອາຈານບ້ານຂ້ອຍທຳວັດຄູ່ເຊົ້າຄູ່ແລງ. ພໍໄດ້ອ້າງໝູ່ພຸ້ນເດ້ ຄັນເວົ້າເຖິງໄປ. ອາຈານບ້ານເຈົ້າເຮັດຈັ່ງໃດ? ອາຈານບ້ານຂ້ອຍເຮັດຈັ່ງຊີ້. ອາຈານບ້ານເຈົ້ານີ້ຄືບໍ່ຄືກັນ? ໄດ້ອ້າງໝູ່ຕື່ມໄປອີກ. ຊັ້ນໃດ? ໂອ້ຍ ອາຈານບ້ານຂ້ອຍ ຫຼວງปู่ເພິ່ນບໍ່ພາທຳວັດຈັກເທື່ອ, ໝ່ອມບໍ່ພາທຳວັດຈັກເທື່ອ. ໝູ່ກໍຄຸຍທັບເລີຍ. ໃດ ແມ່ອອກກໍພອຍມີໜ້າມີຕາເດ້ ຄັນໄປສູ່ສັງຄົມ ມີຄູບາອາຈານ ມີພະເນນຢູ່ວັດ ເປັນກຳລັງໃຈ ເປັນໜ້າເປັນຕາ. ໂອ້ຍ ວັດວາເພິ່ນຈະເລີນຕົວະນໍ, ໄປວັດວາອາຮາມ ມີຄູບາອາຈານຫຼາຍຕົວະລະ. ແມ່ອອກກໍພອຍມີໜ້າມີຕາ ຍິ້ມຂຶ້ນມາ ໄປສູ່ໝູ່ພວກ. ຟັງໄດ້ນຳຄວາມຫວັງຂອງຍາດໂຍມ. ເຮົາຄວນທຳໃຫ້ດີໆ, ທຳໜ້າທີ່ໃຫ້ສະຫຼາດ, ບໍ່ປະໝາດ, ເທິງສະຫຼາດ ເທິງບໍ່ປະໝາດ. ພັດທະນາໃຈເຈົ້າຂອງໃຫ້ດີໆ. ກ່ອນເຮົາຊິໃຫ້ເພິ່ນ, ເຮົາຕ້ອງເຮັດໃຫ້ເຈົ້າຂອງດີໆ. ກ່ອນຊິເອົາບຸນໄປຕ້ອນແມ່ອອກໄດ້ ກໍຕ້ອງຝືນທຳວັດສວດມົນພາວະນາ ຈັ່ງຊິເກີດເປັນບຸນຂຶ້ນມາ. ນັ່ງຢູ່ນີ້ມັນເປັນບຸນ. ບຸນຫຍັງ? ຄັນແມ່ນທຳມະດາເຮົາລຸກໜີຫ້າເທື່ອແລ້ວນີ້. ຜູ້ໃດອົດນັ່ງຟັງທຳພຸດທະເຈົ້າໄດ້ ກໍຜູ້ນັ້ນກໍຖືວ່າເປັນບຸນ. ຢ່າງໜ້ອຍເພິ່ນວ່າໄດ້ບຸນ. ຄືກັນກັບນິທານເພິ່ນວ່າ ອັນເກ່ຍຟັງທຳ ມີພະເຖລາໄປສວດສາທະຍາຍ ຟັງບໍ່ກ້າບິນອອກໄປ ຈົນຂາແຂງຫຼຸດຕົກລົງມາຖືກຫີນຕາຍ ໄປເກີດສະຫວັນພຸ້ນນະ. ພຸ້ນນະ ມັນເປັນບຸນເຕີບຢູ່ເດ້ ການເວົ້ານິທານກໍດີ. ແຕ່ຄັນເຮົາບໍ່ຝືນຟັງ ມັນກໍບໍ່ເກີດບຸນ. ເຮັດຫຍັງຕ້ອງລົງທຶນໝົດຄູ່ຢ່າງ ຈັ່ງຊິເປັນບຸນ. ຖ້າຢາກໃຫ້ມັນບຸນຫຼາຍ ເຮົາກໍເຮັດຫຼາຍ. ຜູ້ໃດດຸພຽນເດີນຈົງກົມພາວະນາກາງຄ່ຳກາງຄືນ ມັນກໍໄດ້ບຸນຫຼາຍກວ່າໝູ່ ອານິສົງກໍຫຼາຍ. ຖ້າເປັນພະໜຸ່ມນ້ອຍ ຕໍ່ໄປຊິເປັນຄູບາອາຈານຄົນໃດ. ຖ້າຕອນນີ້ຍັງປະໝາດຢູ່ ອີກ 5 ປີມັນກໍບໍ່ລື່ນເກົ່າແລ້ວ ບໍ່ເປັນຄູບາອາຈານເຂົາໄດ້. ຄັນບໍ່ເຮັດ ເທດບໍ່ໄດ້. ເປັນຫຍັງເທດບໍ່ໄດ້? ມັນບໍ່ເຮັດ ມັນບໍ່ຟັງ ມັນບໍ່ອ່ານຕຳລາ ມັນກໍເທດບໍ່ໄດ້. ຊິໄປນັ່ງທຳພາວະນາກໍນັ່ງບໍ່ໄດ້ ເພາະເຈົ້າຂອງບໍ່ເຄີຍເຮັດສາກໄປນັ່ງ. ບວດດົນໄປແຮ່ງແກ່ເດ້ ກິເລດເຮົາແຮ່ງຄ້ານ ດົນໄປແຮ່ງຄ້ານ. ເຮົາຝຶກໄວ້ແຕ່ເຮົາຍັງໜຸ່ມນ້ອຍຢູ່ນີ້ ມັນຕໍ່ໄປຊິສະບາຍ ມັນຊິບໍ່ທຸກທໍລະມານ ສະບາຍ ສະບາຍ. ເຮົາໄປໝົກໝຸ່ນໃນສິ່ງບາງຢ່າງເກີນໄປ ມັນກໍຕິດ. ບໍ່ເຄີຍເຮັດກໍເຮັດບໍ່ໄດ້ ຖ້າເຄີຍເຮັດມັນກໍງ່າຍສະບາຍ. ຝຶກເອົາ ພະຍາຍາມພັດທະນາເຈົ້າຂອງ ອົດສາ ອົດສາເຮັດ. ຢ່າງໜ້ອຍໆ ບູຊາພະພຸດທະເຈົ້າ ຕອບແທນຄຸນເພິ່ນ. ຢ່າງໜ້ອຍໆ ກໍໃຫ້ຄິດເຫັນໜ້າແມ່ອອກ. ບໍ່ແມ່ນຄິດເຫັນໜ້າມັກເຂົາໄດ໋ລະ ວ່າຄິດເຫັນໜ້າ ຄິດເຫັນໜ້າ ຄິດເຫັນນ້ຳໃຈເຂົາ. ຕື່ນແຕ່ເດິກລຸກແຕ່ເຊົ້າ ໜາວໆ ວ່າຊັ້ນ ກໍໜຶ້ງເຂົ້າໃຫ້ທັນໃສ່ບາດ. ພວກເຮົາຍັງຕຸ້ມຜ້າຫົ່ມເສີຍເວີຍ. ໜາວໆ ໜຶ້ງເຂົ້າມາໃຫ້ທັນບາດ ຍາມເຊົ້ານຳຊ້ຳແລ່ນເອົາມາສົ່ງຮອດວັດ. ຖາມໜາວບໍ່? ໜາວຄືກັນ ແມ່ຍິງຜູ້ຊາຍ ເຖົ້າບໍ່ໜຸ່ມ ແຮ່ງເຖົ້າແຮ່ງໜາວເປັນ ໜຸ່ມບໍ່ໜາວປານໃດລາງເທື່ອ. ຖ້າເຮົາຄິດເຫັນຄຸນສິ່ງນີ້ ເຮົາກໍຄວນພາວະນາຫຼາຍໆ. ຫຼັກການພາວະນາກະມີບອກກ່າວໄວ້ ແນະນຳກັນຢູ່ບໍ່ໄດ້ຂາດ. ຄູບາອາຈານບໍ່ໜ້ອຍໆອົງແນະນຳວິທີເດີນຈົງກົມ ເດີນ ຫັດເດີນ ເດີນຢ່າຄ້ານ. ຄັນເດີນບໍ່ໄດ້ນັ່ງ 6 ໂມງພໍນັ່ງ ນັ່ງຄືຢູ່ນີ້ 6 ໂມງ 6 ໂມງກວ່າເຮົາມາ. ເມື່ອໃດມັນຍາກກໍມາຊ້າ ເມື່ອໃດມາງ່າຍກໍມາເລັວ. ນັ່ງໄປຮອດທຸ່ມໜຶ່ງທຳວັດ ຊ່ວງນີ້ມັນມືດໄວ ຈັ່ງຊີ້. ຍາມມື້ເຊົ້າຕີ 4 ນາລິກາມີຄູ່ຄົນ ໂທລະສັບມີນາລິກາ ເອົາມັນໄປເຮັດປະໂຫຍດ. ຄັນມັນດຸກໍລຸກມາແຕ່ຕີ 1 ຕີ 2 ຕີ 3. ຖ້າບໍ່ດຸກະ ກະວ່າຕີ 3 ເຄິ່ງ ເຮົາລຸກມານັ່ງຈັກ 10 ນາທີ 30 ນາທີ ຕີ 4 ກວ່າທຳວັດ. ທີ່ຈິງຜູ້ພາວະນານີ້ມັນທົນຕໍ່ແດດ ຕໍ່ຝົນ ຕໍ່ໜາວ ຕໍ່ຮ້ອນ. ນັ່ງພາວະນານີ້ ຄັນຜູ້ໃດລອງເບິ່ງວ່າ ຄັນຜູ້ໃດໜາວເກັ່ງໆ ລຸກຂຶ້ນມານັ່ງ ຄັນໜາວແຮງໆ ຢ່ານອນຂົດ ລຸກຂຶ້ນມານັ່ງ ຕຸ້ມຜ້າຫົ່ມເຂົ້າດີໆ ຈິກເຂົ້າດີໆ ຜ້າຫົ່ມ ນັ່ງ ໝວກຊຸບເຂົ້າໄປຫົວນີ້ ອຸ່ນ. ເປັນຫຍັງຈຶ່ງວ່າອຸ່ນ? ຕັ້ງແຕ່ເຮົານອນຢຽດມັນໜາວ ເຮົາໄປນອນຂົດມັນອຸ່ນ ຂົດມັນອຸ່ນ. ລຸກຂຶ້ນມານັ່ງໄປໃສມັນຊິບໍ່ອຸ່ນ ບາດແຮ່ງຊິຮ້າຍກວ່າເກົ່າ. ຂົດກັບນັ່ງນະ ມັນກະຄ້າຍໆກັນ ແຕ່ວ່າຂົດນະ ມັນຕີນເຮົານັ້ນຢູ່ທາງນອກເດ້ ນັ່ງນີ້ຕີນຢູ່ທາງໃນ. ບໍ່ເຊື່ອລອງເບິ່ງ ຄັນໜາວໆນີ້ເອົາຕີນເຂົ້າທາງໃນ ຕີນ ບັດຍາມເຮົານັ່ງ ມັນຊິອຸ່ນຂຶ້ນຄາວດຽວ. ມີເທັກນິກຢູ່ເດ້. ໜາວແຮງໆກໍນັ່ງ ເອົາໄປມາກໍອຸ່ນ. ມັນບໍ່ແມ່ນວ່າບໍ່ໜາວ ໜາວຄືກັນ ກະຕຸ້ມຜ້າຄືກັນ. ມີເທັກນິກ ຕັ້ງແຕ່ມັນບໍ່ປົກກະຕິ ເຮົາຍ່າງຢືນຢູ່ມັນເຢັນຕີນ ລອງເອົາຕີນມ້ຽນເຂົ້າທາງໃນຜ້າ ນັ່ງ ນັ່ງດົນໆ ມັນຮ້ອນຂຶ້ນໂລດເດ້ຕີນນະ. ຄົນເຮົາຈຸດໃຫຍ່ຄືມືຕີນເຢັນ ມັນກະທຳໃຫ້ໜາວຂຶ້ນມາໄດ້. ຜູ້ສະຫຼາດ ຜູ້ພາວະນາຕ້ອງສະຫຼາດ ໃຊ້ເທັກນິກໃຫ້ເຮັດເປັນປະໂຫຍດ. ໂລກນີ້ມັນມີໜາວມີຮ້ອນເທົ່ານັ້ນລະ. ໃຫ້ມັນຖືກໃຈ ຄັນວ່າຮ້ອນ ໂອ້ຍ ຮ້ອນໂພດຮຸນຫວຍ. ຄັນວ່າໜາວ ພັດວ່າ ໂອ້ຍ ໜາວ ໜາວແຮງ ເພິ່ນວ່າ ເອົ້າ ບໍ່ມີແນວຖືກເວີຍ. ຄັນເກີດຂຶ້ນມາເປັນຄົນ ມັນກໍຈັ່ງຊີ້ແຫຼະ ມັນອັນໃດລະຊິຖືກໃຈບາດ ບໍ່ມີແນວຖືກ. ໜາວໂພດ ຮ້ອນໂພດ ຮ້ອນໜັກ. ເພິ່ນຈຶ່ງວ່າ ຜູ້ກຽດຄ້ານຍ່ອມໂພ ຜູ້ກຽດຄ້ານຍ່ອມອ້າງວ່າຮ້ອນນັກ ໜາວນັກ ເຢັນນັກ ສາຍນັກ ເຊົ້ານັກ ວ່າຊັ້ນບໍ? ຜູ້ທີ່ຮຽນນັກທຳຕີໃໝ່ໆ ເປີດເບິ່ງເຫຼັ້ມອັນໜ້າສຸດທ້າຍມັນນັ້ນ ນະວະໂກວາດ ວ່າຈັ່ງຊັ້ນບໍ? ຄົນກຽດຄ້ານ ເພິ່ນວ່າ ມັກຊອບອ້າງວ່າຮ້ອນນັກ ໜາວນັກ ເຢັນນັກ ສາຍນັກ ດຶກນັກ ຍັງເຊົ້າຢູ່ ຍັງສວຍໂພດ ຕື່ນເດິກໂພດ ຕື່ນສວຍໂພດ ມື້ນີ້ໜາວໂພດ ມື້ນີ້ຮ້ອນໂພດ ວ່າຊັ້ນ ເພິ່ນວ່າ. ການງານເລີຍບໍ່ເດີນ ແມ້ແຕ່ການພາວະນາກໍບໍ່ເດີນ. ສວດມົນໄຫວ້ພະ ສວດມົນທຳວັດ ສວດມົນພິທີໜີການບວດ 3 ປີກໍບໍ່ທັນຈົບ ລາງຄົນ. ເປັນຫຍັງ? ມັນບໍ່ຮຽນ. ຄັນມັນຮຽນມັນກໍຈົບ. ມົວແຕ່ຫຼິ້ນ ໄປໃສມັນຊິບໍ່ໄດ້? ຄັນອ່ານໜັງສືໄດ້ຢູ່ ຊັ້ນນະ. ໃນຫຼັກທຳພຸດທະເຈົ້າເພິ່ນເວົ້າໄວ້ ເພິ່ນເວົ້າໄວ້ເພື່ອໃຫ້ສະກິດໃຈເຮົາ ໃຫ້ເຮົາເກີດຂໍ້ຄິດ. ຢ່າຊິອ້າງນັ້ນອ້າງນີ້ ວັນຄືນລ່ວງໄປ ລ່ວງໄປ ສັນແຫ່ງໄວເບິດໄປ. ມັດຈຸລາດບໍ່ໄດ້ລໍວັນ ມັດຈຸລາດບໍ່ໄດ້ປະໝາດ ທັງຍາມຢືນ ຍາມເດີນ ຍາມນອນ ຍາມນັ່ງ ວ່າຊັ້ນເພິ່ນວ່າ. ພ້ອມຊິເອົາໄປ ຢືນຢູ່ກໍຫົວສັກທວນຕາຍ ນັ່ງກິນເຂົ້າຢູ່ກໍຫົວສັກທວນຕາຍ ນອນຢູ່ກໍແງບໄປເລີຍຕາຍ. ເຮັດຈັ່ງໃດບາດ? ຍ່າງໄປຊື່ສະດຸດໄມ້ຫົວສັກທວນຕາຍ. ມັນບໍ່ໄດ້ລຽກວັນເວລາ ເພິ່ນວ່າ ບໍ່ໄດ້ລຽກຂະນະ. ຊາມມັນຍັງມີເວລາຢູ່ ຍັງແຮງແຂງແຮງຢູ່ ເຮັດເອົາ. ຍາມບໍ່ທັນໄຂ້ ຄັນໄຂ້ປ່ວຍມາເຮັດບໍ່ໄດ້ ຂີ້ມູກກືດກາດ ກືດກາດ ຊິມາຈະເລີນອານາປານສະຕິ ຂີ້ມູກ ປວດຫົວ ຮ້ອນທີ່ທົນທີ່ທາດບໍ່ເປັນຕາຢູ່. ອັນນີ້ພໍຢູ່ດີມີແຮງແລ້ວ ໂອ້ຍ ເຮັດ ຢູ່ທາງເຮັດ ຮອດຍາມນັ້ນມາກໍນອນຖ້າເບິ່ງມັນ ມັນຊິໃຈຂາດມື້ໃດ. ນອນເບິ່ງເຈົ້າຂອງປ່ວຍເໝືອນກັບເບິ່ງຄົນອື່ນປ່ວຍ. ເຮົາເຮັດມາພ້ອມແລ້ວ ມັນໄປຮອດຫັ້ນຖ້າເບິ່ງຢ່າງດຽວ. ດຽວນີ້ຄືເຮັດຕຽມພ້ອມ ໄປຮອດຫັ້ນພ້ອມແລ້ວກໍຖ້າເບິ່ງມັນຊິຂາດບາດໃດນໍ ມັນຊິງັບແງບໄປບາດໃດ ກູຊິເບິ່ງມັນ. ເກີດມາຄັ້ງດຽວເທົ່ານັ້ນຊິຕາຍ ຕາຍຄັ້ງດຽວ. ຖ້າເບິ່ງຄັ້ງສຸດທ້າຍມັນຊິເປັນຈັ່ງໃດ ວ່າຊັ້ນນາ. ຕ້ອງຝຶກໄວ້ແຕ່ພີ້ເດ້. ຄັນຊັ້ນ ໂອ້ຍ ໄປຮອດຫັ້ນບໍ່ໄດ້ເຫັນດອກ. ບໍ່ເຫັນຊ້ຳ. ນີ້ພວກເຮົາທັງຫຼາຍເປັນພະສົງເຈົ້າໃຫ້ພິຈາລະນາ ເປັນເຄື່ອງເຕືອນໃຈ ເມື່ອພວກເຮົາທັງຫຼາຍຢູ່ນຳກັນ ເຮົາຍັງມີຊີວິດຢູ່ນຳກັນນີ້ ເຮົາມີໝູ່ດີ ຄະນະກັນລະຍານະມິດດີ ມີໝູ່ພວກພາເຮັດພາທຳ. ແມ່ນຜົມບໍ່ຢູ່ກໍມີເຈົ້າອາວາດຍ່າງພາເດີນຈົງກົມ ຍ່າງພາວະນາ. ຍາມເຮັດວຽກກໍເຮັດ ຄັນເມື່ອຍເຮົາກໍຢຸດ. ຍາມບໍ່ເຮັດວຽກເຮົາກໍເອົາເວລາເຫຼົ່ານັ້ນມາທຸ່ມເທການພາວະນາ. ຄັນໄປເຮັດວຽກພັດວ່າບໍ່ມີເວລາພາວະນາ, ຄັນພາວະນາພັດວ່າຢາກເຮັດວຽກ. ເຮົານັດວັນປະກັນພຸ່ງ. ຍາມວ່າງຊີ້ກໍພາພາວະນາຫຼາຍໆ, ຈັກໜ່ອຍພາເຮັດງານ. ເມື່ອເຮັດງານແລ້ວ ເຮົາກໍຊິບໍ່ມີໂອກາດໄດ້ພາວະນາເດ້. ຍາມມື້ເຊົ້າກໍວ່າເມື່ອຍກໍບໍ່ລຸກ. ດຽວນີ້ມັນບໍ່ໄດ້ເຮັດຫຍັງ ມັນກໍຊິບໍ່ເມື່ອຍປານໃດຕິ. ສ່ຳຍ່າງໄປຍ່າງມາ ໄປບິນບາດອ້ອມບ້ານມື້ລະທ່ຽວ ຊິບໍ່ເມື່ອຍປານໃດຕິ. ພໍມີເວລາເຮັດຢູ່ ອົດສາເຮັດ ເອົາບຸນ ເອົາບຸນຫຼາຍໆ ຊ້ຳບໍ່ທັນຄິດຢາກສິກ. ຈັກໜ່ອຍຄັນຈິດໃຈເຮົາບໍ່ຝຶກເຈົ້າຂອງແດ່ ຈິດໃຈມັນຊິຢາກສິກ ມັນຍັງໜຸ່ມນ້ອຍ. ຄັນຝຶກໄປມັນຊິບໍ່ຢາກສິກ. ຝຶກບໍ່ເຊົາບໍ່ຢາກສິກເດ້. ມັນບ່າຍມາກໍຢາກໄປທຳວັດເວີຍ. ນອນມື້ເຊົ້າກໍບໍ່ຄິດໄປໃສເດ້ ບໍ່ໄດ້ຄິດເຫັນໜ້າໃຜ ຄິດມື້ເຊົ້າກໍໄປທຳວັດ ນັ່ງພາວະນາ. ພາວະນາແລ້ວກໍມາຄິດວ່າ ໂອ້ ນັ່ງມື້ນີ້ມັນເປັນຈັ່ງຊີ້ຕົວະ ມື້ນີ້ເປັນຈັ່ງຊີ້. ນັ່ງມື້ນີ້ ໂອ້ຍ ເມື່ອຍແຮງເວີຍ ງ່ວງແຮງ ຍຸງໜ້ອຍຍຸງຫຼາຍ. ມັນບໍ່ໄປໃສເດ້ ມີເທົ່ານີ້ ສຳລວມໃຈຢູ່. ມັນກໍຜ່ານໄປ ວັນຄືນຜ່ານໄປ ຜ່ານໄປ ຢູ່ໃນສິນໃນທຳ ຟັງທຳບ້າງ ເອົາໜັງສືໄປອ່ານຫຼິ້ນບ້າງ ວັນຄືນລ່ວງໄປ ລ່ວງໄປ ຈັ່ງໃດ ຜ່ານໄປ 5 ປີ 10 ປີ 20 ປີ ຢູ່ໃນສາສະໜາ ບໍ່ໄດ້ຍາກເດ້. ບໍ່ປ່ອຍໃຫ້ເວລາກືນກິນເຮົາໄປຊື່ໆ ເຮົາທຳປະໂຫຍດ ໃຫ້ເຈົ້າຂອງ, ໃຫ້ແກ່ສາສະໜາ, ໃຫ້ແກ່ວັດວາ, ໃຫ້ແກ່ບ້ານແກ່ເມືອງຫຼາຍໆຂຶ້ນ. ນີ້ ສິ່ງນີ້ຝາກໄວ້ ໃຫ້ຄູບາອາຈານພະສົງຂ້າເຈົ້າ, ພະໜຸ່ມເນນນ້ອຍ ໃຫ້ຕະໜັກ ແລ້ວພາກັນລົງມືປະຕິບັດ ເຮັດເອົາ ຊາມເຮົາຍັງມີຊີວິດ ຊາມເຮົາຍັງມີກຳລັງ ກ່ອນວັນເວລາຊິລ່ວງມາເຖິງ ຊີວິດບໍ່ທ່ຽງແທ້ແນ່ນອນ ອາດຈະລົ້ມຫາຍຕາຍໄປ ຫຼືສັດທາອາດຈະລົດລົງ ເຄື່ອນຄ້າຍໄປ ໄປສູ່ເພດອັນຕ່ຳ ເອີ້ນວ່າຫີນະເພດ ເພດອັນຕ່ຳ ໄປເປັນໂຍມກົວໆໃນກິເລດກາມ ໄປທຸກຮ້ອງໄຫ້ໄກ່ຂັນ ໄປທຸກຍາກລຳບາກໃນໂລກໂລກີອີກ ໄປສະກັດກັ້ນມັນໄວ້ ບໍ່ໃຫ້ມັນເກີດຂຶ້ນໃນເຮົາ. ຖ້າເຮົາບໍ່ປະໝາດ ສິ່ງນັ້ນຊິບໍ່ມາສູ່. ຖ້າຜູ້ໃດປະໝາດຢູ່ ແມ່ນບວດໄປກໍຍັງມີໂອກາດ ບໍ່ເລືອກເຖົ້າເລືອກໜຸ່ມ. ຄວາມຄິດຄິດດີໂພດ ແຕ່ວ່າການກະທຳມັນເຮັດບໍ່ໄດ້ ມັນກໍຢູ່ໃນສາສະໜາບໍ່ໄດ້. ລາງເທື່ອຄິດບໍ່ໄດ້ດີດອກ ເຮັດເອົາ ເຮັດບໍ່ເຊົາມັນກໍຢູ່ໄດ້ 5 ປີ 10 ປີ 20 ປີລ່ວງໄປສະບາຍ ບໍ່ໄດ້ຈິດໃຈບໍ່ໄດ້ສະທ້ານຫວັ່ນໄຫວ ບໍ່ໄດ້ຫ່ວງພະວະພະວົງໜ້າຫຼັງ ເປັນເຄື່ອງຕ້ອນສູ່ຄົນ ສົມຄວນແກ່ເວລາ. ພະທຳມັນເປັນຄຳສອນທີ່ພະເຈົ້າກ່າວມາ ຂໍສິ່ງນີ້ໃຫ້ນຳໄປພິຈາລະນາ ລົງມືປະພຶດປະຕິບັດ ເຮັດຄຸນງາມຄວາມດີໃສ່ເຈົ້າຂອງ ໃສ່ວັດວາອາຮາມ ເພື່ອປະໂຫຍດແກ່ຕົນເອງ ແກ່ສາສະໜາ ໃຫ້ເປັນທີ່ເຄົາລົບສັກກາລະບູຊາຂອງມະນຸດ ແລະ ເທວະດາທັງຫຼາຍ. ຂໍໃຫ້ມີຈິດໃຈໝັ້ນຄົງໃນສາສະໜາ ໃຫ້ເປັນຜູ້ຮັກສິນຮັກທຳ.